မင်္ဂလာပါရှင်မဟာ YouTube Channel မှာကြိုဆိုလိုက်ပါတယ်နေ့စဉ်တင်ဆက်ပေးနေတဲ့မြန်မာစကားကောင်းစကားသစ်များကိုကြည့်ရှင်နေဆိုရင်တော့အခုပဲမဟာ YouTube Channel ကို Subscribe လုပ်ထားလိုက်နော်မနက်6နာရီခွဲနဲ့ညနေ9နာရီခွဲအချိန်တိုင်းစကားသစ်များကိုတင်ဆက်ပေးသွားမှာဖြစ်လို့မတိလိုက်ဘူးဆိုတာမဖြစ်ရလျောက်ခေါလောင်းပုံအလန်းလေးကိုလည်းနှိပ်ထားဖို့မမေ့နဲ့အောင်နော်မဟာ YouTube Channel ကိုဝင်ရောက်ကြည့်ရှုတဲ့တယောက်ချင်းစီတိုင်းကိုကျေးဇူးတင်ပါတယ်ရှင်ချင်းနေပြီပါလေကွာအဖေလေဒီကြုံမတောင်းနိုင်တော့ပါဘူးသားရေဟာဝေးဒီတောင်းမကြုံနိုင်တော့ဘူးဖြစ်အောင်ဒီဖြစ်ဟောရုပ်တဲ့ဟိုတဲ့ဒီတောင်းဖြစ်မကြုံနိုင်တော့ဘူးဟိုနေမကုန်းတော့စကားတော့မှားဖို့ပါကွာအဲ့လိုကြုံဖို့ပေါ့ဗျာစေးတောင်းတက်တာတော့မှာပါအဖေဒါတိုးကြောင်ကြီးဟာဖြစ်ရတယ်ကျွန်တော်ကလည်းတိုးကြောင်ကြီးပါဘယ်တိုးကြောင်ကြီးရမလဲအသာလေကွာမင်းကိုမွေးတော့တိုးကြောင်ကြီးပူတာမို့မွေးလို့မင်းကိုတိုးကြောင်ကြီးလို့ဖြစ်ခေါ်ခဲ့တာလေအဲ့ဒါအဖေမသေးခင်မှာတိုးကြောင်ကြီးလို့အားရပါရခေါ်သွားခြင်းတော့ပါကွာခေါ်ပါဖေခေါ်ပါခေါ်ပါအဖေစိတ်ချမ်းသာမယ်ဆိုရင်တိုးကြောင်ကြီးလို့ပဲခေါ်ပါနော်ပေါ်သေးတာပေါ့တိုးကြောင်ကြီးပူတာမို့မွေးလို့တိုးကြောင်ကြီးလို့ခေါ်တာမုတ်တမဘူတာမှမြွေးလိုက်လို့ကတော့မုတ်တမလို့ခေါ်ရင်ဘာလို့သွားမှာဘာလို့မသိတော့ဘူးဒါဟာတူဆောင်ကြီးဒါအဖေကအကူကြီးတစ်ခုတော့တောင်းနေတာသားဟောပြောပါဘီဘာခိုင်းမလို့ခိုင်းမှာဟိုပြောရပါလေရုံမိုးလေးတစ်ခုရှိဟောအဲ့တော့ဓာတ်ပုံလေးတစ်ခုရှိသားရဲ့ဩအဲ့ဓာတ်ပုံ Facebook တင်ပေးရမှာလားဟုတ်ပါဘူးသားရဲ့ဟိုမိုးအဲ့ဓာတ်ပုံသားယူခဲ့အဲ့ဓာတ်ပုံသားယူခဲ့နော်ဟုတ်ဟုတ်ကဲ့ဘေးဘယ်လိုယူလာခဲ့ပါလဲဘေးဒီဓာတ်ပုံနဲ့ကမင်းကလေးကဘူးတယ်အဲဒါတားရဲ့ညီမပေါ့ကွယ်ဟာဟာဘေးရတဲ့ချန်ကြီးစီရကအမေကကျွန်တော်လက်ပေါ်နေဆုံးသွားတာပါဟိုညီမလေးမွေးခဲ့တယ်လို့လည်းမပြောဘူးပါဘူးဒါအဖေတောင်းညူမှာတောင်းဝန်ထမ်းဆောင်ပါလေဟောအဲ့ဒီအချိန်တုန်းကဒီကလေးရခဲ့တယ်ဆိုတာတော့ဖေးရလေဗျာအမေပေါ်မှာလုတ်ရလိုက်တာဖေးမမအဖေးတိပါတယ်ကွာအဖေးမမအဖေးတိပါတယ်တာတာအဖေးကလေးဒီကလေးအဖေးမရှိတော့ပဲမှာတာမတွေ့တွေ့အောင်ရှားပြီးတော့အဖေးရဲ့ကိုစားဆောက်ရှောက်ပြီးမှလာတာရဲ့နော်အာဖေးရလေဗျာဖေးตาเมียตาตาอะเปยเสนอน้องซุบนี่เหรอคุณบาลาตายเนาะก็ไม่มีกูตู้จะมาตั๋วชาออกตินแนมูเด้ครูตองอยู่มาแล้วสิเด้ตายเนาะโอเคบาลีเราชาเลยบาลีวนตาเลยก็ตายวนตาเลยก็ตายฮะอภิอภิ
ော်ဖေဘာမှမဖြစ်ဘူးအောင်မင်းနေတာဟုတ်ဟာဘာလို့တခုဖြစ်တော့လဲအောင်မင်းဖေမာစီကချန်သေးလို့တာရဲ့အော်ချန်သေးမာစီချန်သေးလားဟုတ်ကျွန်တော်အတွက်လားဟုတ်တယ်သားမြေမမပါဖေမြေမမပါတာခါတာအိုးမင်းဒီကိုအန်ဆွဲတယ်မလေးဟုတ်ကဲ့အဖေတင်းထားတယ်တရားစောက်ခင်ရှင်းတာရဲ့အော်အဲ့ဒီတရားစောက်ကိုကျွန်တော်အဖေကိုဖတ်ပြရမယ်ပေါ့မဟုတ်ဘူးအဲ့ဒါဘာလို့ပြရမလဲအဲ့ဒီတရားစောက်ကြားတယ်မှာဓာတ်ပုံလေးတစ်ပုံရှိတယ်ဟင်တပ်တပ်ပုံရှိပြန်ပြီအဲ့ဓာတ်ပုံလေးယူလာပေးပါနော်တာရဲ့နော်ဒါနော嘿好嘛提着蒙啦去哪里了哎好的大好多好不对嘞哎嘞啊大爷你妈离不得你这都你妈找掉我哦不要不啊没我找到漏下的不要漏坏大爷漏坏我不漏的啊没找到就找你的我好不要漏过高的也啦我把这啊不漏下的慢慢的啊不要提我的大爷都那边啊盯着呗ဖေလေတောင်တွင်းကြီးမှာတည့်ရဲ့စင်းတော်စစ်တုံးမှာတောင်တွင်းကြီးမှာတည့်ရဲ့စင်းတော်စစ်တာနဲ့ဒါလေးဖြစ်လာလေဖေလေဖေတော်တော်ဆွဲလာပဲဒါရေဒါရလေဒီမင်းညီမလေးကိုမတွေ့တောင်ရှာပြီးတော့အဖေရဲ့ကိုသာစောင့်ရှောက်ပြေးလိုက်ပါသားရေဟာဖေဒီတစ်ခါမလုပ်ပြေးနိုင်ဘူးဗျာသားအဖေရဲ့နောက်ဆုံးဆန္ဒလေးကိုตาไม่ผีซี้ปรี้ไหนเนาะล่ะตาเหอ๋อบอกพี่บอกพี่เนาะตุ๊สันนาลีโอเปียงผีซี้ไปมาไม่ถูกล่ะผีซี้ไปมาผีซี้ไปแม่ล่ะโอ๊ยตาไล่ตาตาเหโอ๊ยตาไล่ตาโอ๊ยโอ๊ยอะเป้อะเป้เฮ้พี่บอกพี่ก็จะตีดิพี่บอกพี่ก็จะตีดิโอ๊ยมาซี้หาชื่อดิลูกตาเหมาซี้ชื่อแบบนี้โอเคโอ้ดีกว่าเราจะบ่เนาะโอเคตาอ่ะสิเมมาว่ะพี่เมมาว่ะโอ้พี่รู้แล้วล่ะโอเคดายารีสาวนี่ตุ๊ชิเกตายอ๋อเผยดีเฉยมาดายารีเยี่ยนๆนี่ดิเพราะฉันคอมพิวเตอร์สาสีไปมั้ยเนาะอภิเนี่ยเราซ้อมมาแล้วฉันคอมพิวเตอร์สาสีไปมั้ยโหตาโหไอ้ดายารีสาวชาได้มาดิฎับปุ่มนี่ฎับปุ่มชิเกตายฎับปุ่มฎับปุ่มชิเกพี่ฮ่าๆๆอภิดีตะกาดีฎับปุ่มปายชิงอ่ะตองหัวไปพี่อ่ะมั้ยตองหัวเป็ดอ่ะဒီတောင်နေနဲ့ပတ်သက်ရင်တော်တော်တောင်ဟိုတော်တော်ဆွဲတယ်ခင်ဗျာအဖေတောင်ကိုလေအလူသွားတော့ကပေါ့သားရဲ့အလူသွားတဲ့အချိန်ခဏလေးမှာဒီကိစ္စဖြစ်သွားတယ်တော်နေမြန်အဟောဟုတ်ကဲ့ပါဘီဒီတယောက်ကလည်းကျွန်တော်နဲ့အဖေတို့အမေကွဲညီမလေးပဲမလားဟုတ်ပါတယ်သားရေဟင်းဒီတယောက်ကိုစောင့်ရှောက်ခိုင်းအောင်မယ်ဟုတ်ပါတယ်သားရေကျွန်တော်မစောင့်ရှောက်ဘူးဆိုရင်အဖေကတော့သုံးဆန်းတော့ဖြည့်စည်းပေးပါလို့ပြောမယ်ဟုတ်ပါတယ်သားရေကျွန်တော်ဖြည့်စည်းပေးမယ်ဆိုရင်အဖေကဝမ်းသာလိုက်တာလို့ပြောမယ်ဟုတ်ပါတယ်သားရေကျူတည်နေကျူတည်နေအားလုံးသားသားတိုးကြောက်ကြီးမင်းအရန်တော်တာပဲသားရေမင်းဒီတကအရန်ဖို့တော်တာပဲအဖေဝမ်းသာလိုက်တာသားရေအဖေဝမ်းနေသားလိုက်တဲ့သားရေတဲ့အဖေအဖေဒီတစ်ခါတော့တကယ်သွားပြီတဲ့မတော်သေးပါအဖေအာတော်ပါပြီမတော်သေးပါဘာဖြစ်လို့လဲတာတွဲတာတွဲအမစီဟာလေးကျေဩဒီတစ်ခါကျွန်တော်တို့ပြေသွားပြီပါပါပြီပြေပါပါဒါခင်ဗျာတိုးဆောင်ကြည့်ဖေဟိုးဘီလိုပေါ်မှာလေဟုတ်ကဲ့အဖေကစောက်လေးတအုပ်ရှိတဲ့တာကြီးဟောအဖေကဟိုဘာစားလို့ရတဲ့အတိတ်ပဲသိတယ်လို့ family အော်ဘယ်လေ family ဆိုမိသားစုကိုဘယ်ရဲ့ဒါရဲ့မိသားစုကတယောက်ဖြစ်လာမယ်တယောက်ကအဲ့ဆောက်ရှားတဲ့ဓာတ်ပုံလေးတစ်ခုရှိတယ်ဒါရဲ့ဟာဖေရာမေတော်တော်လုံးရတယ်ဗျာအဖေတော်တော်လုံးရတယ်လုံးပါတယ်ဖေလုံးပါတယ်လုံးလို့ဒါလေးဖြစ်လာတော့ဘာလို့ဒါလေးဖြစ်အ
မားရီလုတ်တယ်လို့ပြောတော့ပါတာဒီတော့ဘယ်ခဏခဏမားရီတော့တောင်ကြီးတော်ရပါလေကိုရဆင်းဝဲနေတော့မှာကိုတရားနဲ့အချိန်လေးပါပဲဒါဖြစ်သွားတယ်ဘာလဲဘာလဲဘီယောဘီတောင်းနေတဲ့တော့သူပြေနော်ပရမတ်တခါကျတော့တောင်းကျိုးတဲ့သူတဲ့ကတောင်းကျိုးတဲ့ခုတောင်းသွင်းကြီးတဲ့ဖေနော်ဒါကျတော့ယူပေးပါကွာဟုတ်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 ကဲ့ဟုတ်ကဲ့တောင်းကြီးလို့ပြေနော်တောင်းကြီးလို့ယူပေးမယ်ကဲတော့ဒီမှာဒီတယောက်ကလည်းကျွန်တော်ကပဲဘာမှမပြောနဲ့တိုင်းရှိကအဖေပြောတဲ့တန်စားလုပ်ပြပါတော့ဟုတ်ကဲ့ပါဘေးဟုတ်ကဲ့ပါဟုတ်ကဲ့ပါသူ့နာမည်ဘယ်သူလဲတော်တော်တိုင်းဖေးကျွန်တော်ကလည်းနာမည်ပြောရင်ကောင်းမလားလို့စဉ်းစားနေတာဒါဘယ်လိုနာမည်ပြောမလို့လဲတိုင်းအဖေဥစိန်တောင်ဂုံပြုတဲ့အနေနဲ့ကျွန်တော်နာမည်တိုးကြောင်ကြီးကိုတိုးတောင်ကြီးလို့ပြောရင်ကောင်းမလားလို့ဟုတ်ကောင်းတော့မဟုတ်တယ်ကောင်းတော့ဖေးရရေပြောလို့ပြောမှမသိဘူးဟုတ်လေအဖေပြီးသွားတာဟုတ်ပါအဖေရတယ်ဗျာโอเคဖေးအမေနားလိုက်တော့ရမ်းပင်မန်းနေပုတ်ပြီလားနားလိုက်တော့နားလို့မရသေးဘူးဒါကြီးဟာဘာဖြစ်လို့ရသေးဖေးလေးမာစီယာတစ်ခုကျန်နေသေးတယ်ဒါကြီးမာပါစီယာတစ်ခုကျန်သေးတယ်ဟုတ်တယ်ဟုတ်နောက်ထပ်တစ်ယောက်တော့ဟိုပေါ်မလာဘူးနော်ဖေးမပေါ်လာနိုင်မပေါ်လာတော့ပေါ့တိုင်အော်ဝါသားရပြီအဖေတံဝေကရသွားလို့ပေါ့နော်မဟုတ်ဘူးသားနောက်တစ်ယောက်ကလက်မခံတော့လို့သာလက်မခံလို့ရရရပြီမမချားမဟုတ်ပေါ့တိုင်ဟောသူတို့လေးတွေရှိမှလေအဖေရဲ့ဓာတ်ပုံပါတဲ့လောကတီးလေးနဲ့ဆွဲကြိုးလေးတယောက်တစ်ခုပေးထားတယ်တိုင်ဟောအဖေကြီးသွားတဲ့ခါကျရင်အဲ့လောကတီးလေးနဲ့ဆွဲကြိုးလေးနဲ့ယူလာပြီးအဖေကိုပြပါလို့ပြောထားတာกูที่เตี้ยมาป้อมหลาวตาเอแต่อะไรตาโตตองนี่อ่ะเนาะไล่ชาพี่รอตูรู้ดิอภิกูล่ะตูนี่ซ้อมๆไล่ป่ะตาเอเนาะก้าวไปเว้ยก้าวไปซ้อมๆไล่ป่ะซ้อมๆไล่ป่ะพี่เลาะซ้องสันนาลิ้วรอตาไล่ยอไปไล่ป่ะตาเอเนาะไล่ยอไปป่ะผีซี้ไปป่ะပြင်းကျင်းတတ်ပါတော့ပြင်းရှင်းတတ်ပါတော့နဲ့တည်းဖေဖေစိတ်ရေးသွားပြီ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 ဖေဒါမျိုးတွေယိုးနေပြီဖေဒါမျိုးတွေယိုးနေပြီလာမလုပ်နဲ့တော့နော်ဖေဖေအဖေဟာဟာလူကဟာဒီကတော့ကြေပါဟောဖေတို့ဒီလေးရောက်ထားခဲ့လားဒီလေးရောက်လေစိတ်ချလိုက်တာထားခဲ့ရဲ့ဖေအဖေအဖေဦးစိတ်တော်အဖေဖေမင်းဖေရဲ့ဆန္ဒအတိုင်းမင်းရဲ့မြမလေးယောက်ကိုလက်ရှာအောင်ဆိုမင်းစိတ်ယုံတော့မာဒီနာနဲ့တွေ့တာလို့ပြောနေတယ်ဟေးငါလည်းအချိန်ကြီးပလန်ချနေပဲခုလုံးလုံးစရာเซ่งกีซาเดดีเฟดูมีเว้ยญาติ4คนชาวว่าอี้จีเนเออเมอกุนีหลูเลยแท้งาตินีหลูเข้าได้โอ้ยกุนีอ่ะหมอเมเนี่ยมาตังเงินจริงๆสรุปงากุนีอ่ะงาบากุนีอ่ะมาเอเมอ่ะงาเงินตังเงินเนี่ยဖြစ်တယ်อากูหลောက်တယ်ดูแลဖြစ်တယ်สรุปเมอ่ะဒီมาลานี่ไปกว่าเมอ่ะมาลานี่เฮ้ยเมอ่ะไปซ้อมมางาตองอยู่ตัวมางาญาติตินแน่หมดอีกสงไล่ชาเลยงาคี้ตัวนี่โหมาพี่นายตะเถินจองตะชาญิม่านี่แหละเสร็จตวยลาได้เลยกว่าเออเมี้ยจิม่านี่เนี่ยง่าตัวง่าสุ่มไปซะเนาะเอ๊ะพี่อ่ะThank you.
ဆိုင်ဆက်ပြီးနေပါဆက်ပေါ့ငါတို့ဆိုင်နဲ့အရင်ပြုတ်တော့ပြောင်းလို့တက်မှာပါပဲအာတော်များနေပြီပြန်ပါလေပါလေဒီမှာကုန်းမောင်အေးကုန်းမောင်ကြော်ရပါတယ်ခင်ဗျာပြင်လိုက်ရမလားဟုတ်ကဲ့ပြင်လိုက်ပါအာမဟုတ်ဘူးကုန်းမောင်ကြော်စောင်းမလို့မဟုတ်ဘူးကိုဒီလန်းကုန်းမောင်လန်းလာလို့ပြီးတာပါကုန်းမောင်လန်းခင်ဗျာကုန်းမောင်လန်းကကိုအိုးမောင်ဆိုတော့ကျွန်တော်ပဲခင်ဗျာတွေ့ရတယ်ဝမ်းသာပါတယ်အာမဟုတ်ဘူးလေကိုအိုးမောင်နဲ့မိတ်ဆက်တာမဟုတ်ဘူးဟိုဒီလန်းနဲ့မှာဗျာဟိုတင်နန်းမူဆိုအမျိုးသမီးကိုတည်လာဟိုတွတ်တူမိနေနေတယ်လေတင်နန်းမူသူ့အမိနဲ့နေတယ်ဆိုတော့ဟုတ်ဟိုအာကိုအိုးမောင်ကလေစစ်တင်မောင်ကိုပြောတာလေဗျာโอ้จิตติมาโอပြောတာจิตติมาရှိတယ်ဗျာရှိจิตติมาရှိတယ်ရှိတယ်ရှိတယ်ตัวนี้ထည့်မထားဘူးล่ะဒီတိုင်းလွတ်ထားတာဟာအနေရှိတော့ဗောရာဟာဘာလို့ရှုပ်ပြောနေလဲခင်ဗျားပြောတယ်တင်နန်းမူဆိုရယ်จิตติมา तू อ่ะလက်ဝဲယူပြီးသူ့ကိုယ်သူจิตติมาတဲ့ဘာတော့မလုပ်နဲ့เนาะကျွန်တော်တော့ဆိုင်မသုံးရလောက်တော့လိုက်ရတယ်ဟာလက်တံပြောင်းလိုက်လာ तू ဆွဲထုတ်လိုက်လို့လားမဟုတ်ပါဘူးဟိုစားလည်းမရှိဘူးလေသူ့ကြီးပတ်စံသွားကြည့်တယ်မကြည့်ဘူးဆိုလို့ဆိုင်မသုံးရလောက်တော့လိုက်ရတော့ပြောတာဟာများလေလူရာအခုတော့တက်တက်လို့မိဝဲနေရတယ်เนาะဒါလေကိုဦးမော်ရဲ့ကျေးဇူးကြောင့်ကျေးဇူးကြောင့်ကျေးဇူးနာကျေးဇူးတင်ပါတယ်ဟိုနားနဲ့အဲ့ဟိုတင်တဲ့မှုကိုဘယ်လိုသွားလဲဟောလွဲပါလားဒီလမ်းတဲတယ်သွားဟုတ်ကဲ့နော်လမ်းသုံးလို့ရှိရင်မှတွေ့တယ်ညာဘက်ကအေရအဲ့တင်တဲ့မှာအေးပဲဟုတ်ကဲ့ဘူးလို့ဆိုကျင့်နေတော့ပြီဟဲ့ဖားကျင့်လာမတိဟုတ်ကဲ့မမဟုတ်ဘူးလေဟိုလက်ဝဲလက်ဝဲကြီးကျင့်နေတော့ယူတယ်ယူတယ်ဟောဟုတ်ကဲ့ကျေးဇူးပါပဲဟောစားပါပုံလားဟောမစားတော့ပါဘူးခင်ဗျာမစားရင်ရှင်းပါလေဟာရှင်းပါလေအာတိရမှာဘောကျွန်တော်နာနာထောက်ပေးခဲ့ရမလားဟုတ်မစိုးอีวอมเอลุไอ้ไอ้นาดอนเนี่ยตะทองเปลี่ยนไปอ๋อเดี๋ยวๆเนี่ยนี่ด้วยเนี่ยนี่ด้วยเนี่ยตองนี่จ้ามาไปอยู่ว่ะอ่าไปไปมาขะเมียอ่ะแหละอ๋อขอညီမလေးဟာဘာလို့နားနာခေါ်နေရလဲနားမပင်ဘူးကြားတယ်ဟုတ်မထူးတော့မကြောက်တယ်လို့ခေါ်မိတာပါထူးတယ်လို့မထူးတာပေါ့နေပါဦးခင်ဗျားနဲ့ကြုံတဲ့ဘာစံလို့ခဏခဏညီမလေးညီမလေးခေါ်နေရဩဟိုကိုယ့်ရဲ့ညီမလေးယူရမလို့ညီမလေးလို့ခေါ်တာမခေါ်နဲ့မကြိုက်ဘူးအခုအကူလာတဲ့ကိစ္စကအကူအဲ့ကိုစက်စကားထပ်မပြောနဲ့နော်ဒီမှာစစ်တင်မတော့ပြောစရာရှိရင်ဒက်ပြောပြီးဒက်ရှင်နဲ့ပြောစရာစကားရှိရင်ဒက်ပြောပြီးဒက်ရှင်ခင်ဗျားလဲကျတဲ့မှာကစိတ်ကြီးရေနော်သူအဖေနဲ့တူတူထင်တယ်ဟာလာမြန်ပြီဘာအဖေလဲအဖေရောကိုယ်ရောလာမပြောနဲ့အဲ့တန်နေမကြားကြည့်ဘူးအေးထူအောင်ပြောဟောအဆက်တော့ရပြီလားအေးဘယ်တော့စီစဉ်ကြမလဲအေးတချာမေးထားလိုက်လीထိုးတာဘာမှထိုးမှာလဲဟိုရိုးတဲ့ဘက်မှာထိုးမှာလားငါတို့ဒီတိမ်ပြီဘက်မှာထိုးမှာလားအေးဗောလဲဝေးစိန်ခေါ်ပွဲကြီးဆိုတော့ဟောတွေ့သူ့လည်းတွေ့နေပြီဥက္ကစကားပြောနေနည်းနည်းကိစ္စလေးညှိနေလို့အေးအေးကြီးတဲ့ခန်းလားလို့ရမှာဘောကွာအေးဟုတ်ပြီနောက်မှပဲဆက်လိုက်မယ်လေနော်အေးအေးအာဒီလိုပါဟိုကိုကဒီစိန်ခေါ်လဲဝေးပွဲတွေကိုကန်ထရက်သွင်းနေပွဲသွင်းနေသူပါအဲ့ဒါယူရီးယားဘက်ကနေပြီးတော့ဟိုစိန်ခေါ်ပွဲသူကလှုပ်ရှင်နေတဲ့ဟိုမြန်မာရဲ့စိန်ခေါ်မယ်ဆိုတော့အဲ့ဒါစသမားလည်းနာမည်အရန်ကြီးနေလေအဲစိတ်များစိတ်ဝင်စားလာဆိုပြီးတော့လာပြကန်းလာတာပါကျုံနဲ့ဟုတ်တယ်ဂျိုးရသူနဲ့ဟုတ်တယ်ဟာကြိုက်တယ်အဲ့လိုပွဲတန်းတာတွေကိုရှာနေတာမတော့ထိုးအောင်ပါလေပျော်တော့လေမဟုတ်ထိုးတာကတော့ခဏနေဟိုလောလောဆယ်ဒီရင်တော့ထိုးလို့မရဘူးသူတို့က professional တွေဘလောပိနေဘလောပိနေကိုစားပြီးထိုးရမှာငါပြောသေးပါစားရသူကဟာငါပြောတဲ့ကျုံဒီမှာလည်းနေတိုင်းစားနေဟာမဟုတ်ဘူးအဲ့ဒါဘလောပိနေငါပြောသေးပြီးပြောတာမဟုတ်ဘူးဒီလို professional ဆိုတော့သူကကြေးစားတော့စနစ်ကြစားတော့ပြီးစနစ်ကြလေ့ကျင့်ထားတာအဲ trainer တွေဘာရင်လဲလေ့ကျင့်ကန်ဆင်းထားတာသူတို့နဲ့စေကောထိုးမယ်ဆိုတော့ဒီမှာတော်လေးလက်ကျင်တော့မဖြစ်ဘူးဟိုရန်ကုန်လိုက်ခဲ့မှရပါဗျာဟိုမှာတကယ်လက်ကျင်မှဖြစ်မှာရန်ကုန်လိုက်ရမယ်ဟုတ်တယ်ရန်ကုန်လိုက်ရမယ်ဆိုရင်ဘာလို့လဲဟောဟိုအမေကိုတိုင်မင်းဦးမလို့လားအမေကသုံးတော့ကြာပြီဗျာကျုပ်ကတကောင်ကြာဟောတကောင်ကြွက်လို့ဆိုမှာဗျာဘယ်လိုလို့ကြွက်ရမှာကျုပ်ကစစ်တင်ပါလေကြာကြာဟောဟုတ်ကဲ့ဟုတ်ကဲ့အဲ့ဒါဘယ်လိုဆုံးဖြတ်မှာလဲရန်ကုန်လိုက်ဖို့ကိစ္စလားရန်ကုန်လိုက်ဖို့ကျုပ်စဉ်းစားရင်းမှလာခဲ့မယ်ဗျာ
Okay, sini sama sura. Hari mah, oh, Lisa ke? Phone nama kau Lisa apa? Satu dua ya. Dalam zaman se, guna payu aku lupa lagi dok. Kau ada ipi tuan, apa payu ni? Apa payu mana le? Eh, payu saya tu boh. Tu mah tangan mian jenis ni, jauh tu tangan mian pi tangan ni. Hah. Aku, eh, aku saya dia tu kau ni sura, tu kau ni sura, tu. ตัวจังจีบ้าขึ้นมาบลูดี้อ่ะเอ้อโอ้จะได้มาสุดวะลีหูจังเนี่ยจ้าเนี่ยจังเนี่ยจ้าไม่รู้ตัวเลยอ่ะไม่รู้ว่ามันจะจ้าจ้าจ้าว่าจังไหมจะก็จ้าอย่างอ๋อโอเคโอเคอ่ะกูไอ้ลูกบอกอ่ะเพื่อโมยกงลงอ่ะไปซื้อไปเช่นนั่นเนี่ยอะไรฮะอ่ะกูจะเล่าให้ทุกคนเลยดีจังไหมตัวเมียตัวลูกเราเด็กขี้จ้าพี่ตัวเอาทุกอะไรมา อะไรเป็นไงจีงั้นจะมาหรอพี่นี่เอาตัวรู้ได้สิ่งนั้นไหมจ๊ะที่ก็พี่บอกว่าตู้ไม่เลี้ยงยาอยู่เลยพี่รู้ตู้ตามพี่เนี่ยกูเส้นเย่ช่วยช่วยเงี้ยเลยเปียท่าเลยสมอยู่สิ่งนั้นไหมจ๊ะงั้นเลยมาจีบหน้าพี่พี่รู้พี่รู้เลยสุดหรอพี่นี่หนีกูยังไงวะพี่รู้พี่มือดูงั้นเดี๋ยวเดี๋ยวไปสีดาบาลเลยสมอยู่มาจีบหน้าพี่กูเล่าให้ทุเรามาเลยงั้นเอาตัวรู้ตีมีมาจีบหน้าพี่รู้เล่าให้ทุเนี่ยภาษ
ောင်ကြီးအေးအဲ့တိုးကြောင်ကြီးဆိုတဲ့ခေါ်ကိုလည်းမခေါ်နဲ့နော်သူကငါ့ရဲ့နာမည်ရင်းဖြစ်တဲ့တိုးကြောင်ကြီးလည်းသိတယ်အဲ့နာမည်တော့တိုးကြောင်ကြီးကိုလည်းသိနော်ငါတို့သူရောက်လာရင်ဒီနာမည်ပေါ်ဆုံးပြဿနာတက်နေတယ်ကွာအဲ့တော့ငါတို့ဖုန်းနှာဖိတာကိုလုပ်တယ်ဟင်ဖုန်းနှာဖိတာဆိုတော့မင်းတတလုံးဖုန်းနှာဖိတာလို့ရမှာမလားဟောတတလုံးတော့မဟုတ်ဘူးကွာအချိန်ဒီအချိန်ကတခုခုပေါ့ကွာငါစေတနာတွေသူတို့နားလေသွားတဲ့အထိတော့ဖုန်းနှာဖိတာမှာနော်ကဲအဖေငါ့ကိုမှားသွားတဲ့အတိုင်းကွာသူတို့ငါရှာမယ်တွေ့တဲ့ခါကျတော့သူတို့လေးဘဝမြင်မအောင်ငါပြုစုပြုထောင်ပြုမယ်ကွာဟုတ်ပြီလားအဲ့လိုတော့ငါလုပ်အောင်ပါဒါဆိုရင်နောက်တစ်ယောက်ကဘယ်လိုလဲနောက်တစ်ယောက်ကတောင်ပေါ်မှာနေလို့ကြားတယ်အေးတောင်ပေါ်လည်းခြေကြီးဆိုတော့ဘယ်လိုရှာမှန်းမသိဘူးကွာဘမဘမတောင်ပေါ်တောင်ပေါ်ဟဲ့တကယ်ချင်းတောင်ဆိုရင်ငါအမေရဲ့အကိုငါဘာကြည့်ဖို့တူလှုပ်တော့ကိုယ်လေးတောင်ပါဟာအေးဟာအမေကွာပဲပြီပဲသူကမှလက်ပိတ်ဆိုင်မှာအခါနာဩမျက်စိနေသားကြီးပေါ့မျက်စိနေသားကြီးပဲဒီတော့သမင်းပါကြီးကခြေတယ်လက်တန်ရှိတယ်ရအောင်အမေပါရှိတာကွာမျက်စိရှိတော့အကုန်ကြီးတာပေါ့ဟဲ့ဟဲ့ကောင်းပြောဟုတ်ကဲ့အမေပါရှိတော့ငါဘာကြီးကတရိတ်ဆန်ပါဩတရိတ်ဆန်ပေါ့သူကအကုန်ကြီးကြီးပြီးရှိတော့အာကုန်းလောက်တယ်အာကုန်းလောက်တယ်အဲ့ဒါပြောတာရှိတော့မင်းကိုဆက်သွက်လို့ရတယ်လို့မင်းကပြောနေတာဟုတ်ပါတယ်ကွာသူ့ကိုငါဖုန်းဆက်ပြီးဆက်သွက်လိုက်ရင်မင်းပေါ်ရှာလို့ရတယ်တဘောပေါ်တယ်တဘောပေါ်တယ်အင်းအားလေဘောဓာစိတ်ထားတာငါမင်းကိုတယ်လည်းနှက်ကြီးပါလားခိုင်တင်းကြီးပျောက်သွားတဲ့လက်ကောက်330တန်းကိုလာငါရှာပေးလိုက်နိုင်ဟာငါများအဝါးတွေလာပေးမလားမသိဘူးတို့တော့ဟိုဒါဥပိ္ပေနေလားဟောအဲ့လာလာမလာလာဟောတော့လေတဲ့မောင်ရအော်ကျွန်တော်ကမြို့ကဟိုထူအောင်ရတကယ်ချင်းပါ။ဩပြောတယ်ပြောတယ်။ဟုတ်ကဲ့ဒီမှာသူ့လေးဥပိ္ပေရှိတယ်ဆိုလို့လေ။အကေဥပိ္ပေများရှိပါတယ်ခင်ဗျာ။ဟုတ်ကဲ့ဥပိ္ပေအကိုပဲငါကြီး။ဟာဥပိ္ပေအကိုပဲ။ဟောအကိုဥပိ္ပေ။အေးလေ။ဟာတော်တော်နုတော်ပဲဗျာ။ကျွန်တော်ထူအောင်ရဲ့ဦးလေးဆိုတော့ဟိုတော်တော်တက်ကြည့်ပြီထင်နေတာ။အသက်ကတော့ကြီးပြီကြီးတယ်။ဒါပေမဲ့အကိုကအရင်တွေ့ထားလို့အရွယ်တင်းနေတာ။ဘာလို့အရင်တွေ့လို့အရွယ်တင်းတာ။ဆေးကောင်းကောင်းလေး။ဩဆေးကောင်းကောင်းလေးညီမီဝဲပြီးတော့အရင်တွေ့ထားလို့အရွယ်တင်းနေတာ။အရွယ်တင်းနေတာ။ဟောဟုတ်ကဲ့ပါဟိုအကိုတို့ကမွေးချင်းရတော့တိတ်မရှိဘူးငါကြီး။ဩ2ယောက်3ယောက်ပေါ့။23ယောက်ကြီးရဲ့။ဟာ23ယောက်မမှန်နဲ့2ယောက်3ယောက်ဆိုတာလေ။2နဲ့3ကတ်လိုက်။ပူရေးလိုက်တာ။23ယောက်။ညောင်းလိုက်တာ။ဒါတော့အဖတ်မတင်တာ56ယောက်ရှိ။ဩမလေးကတော်တူသားတာပဲ။သူ့အော်ရဲ့အမေကအကြီးဆုံးလေ။အကိုကအငယ်ဆုံး။ဩ။အမျိုးတော်တော်တော်များတယ်ငါကြီး။ဟုတ်ကဲ့။အဲ့ဒီတခရိုင်လုံးမှာမင်းဘဲအိမ်ကိုခေါက်လိုက်ခေါက်လိုက်။အဲ့ဒါအကိုမျိုးလေး။ဩအမျိုးကြီးလေး။အကိုလည်းကိုယ်စလေအမတ်လောင်းလေ။ကိုယ်စလေဘာကြောင့်ဖြစ်လာတာလဲသိလား။ဟောသိပါတယ်။ကြဲကျူးရွာကျူးတွေဆွမ်းဆက်တယ်မလို့လို့ပေါ့။ဘယ်ရလားအမိုက်တစားတော့မကောက်ဘူး။အမိုက်တစားတော့မကောက်ဘူး။ကောက်ဘူး။ဩဒါကြောင့်ခုနအင်ရှင်းရလာတော့ကိုအင်ရှင်းရေမြောင်းလေးပိတ်နေတာ။ဒီမှာမောင်ရင်ရေမြောင်းလေးပိတ်နေပြီမဲ့။
เอียวดีกูรอเช็ดแต่กว่าอ๋อดีสาแล้วเด็กเนี่ยกูยิ้มแล้วกูไม่เซ็งเอียวดีรอเปี้ยเช็ดไรเนี่ยเปี้ยเช็ดไรเนี่ยดีสาวเดี๋ยวเช็ดไปเจอแล้วกูเลยเช็ดไรเนี่ยวะเดี๋ยวกูจะเลี้ยงพี่ลาบุ้งกูจะเลี้ยงพี่ลาบุ้งเยอะไหมส่วนเนาะอ่ะมีอุ้ยจังพี่ลาบุ้งไงเฮ้ยมีอุ้ยมาดูไปดูฮะมีอุ้ยเมย์ไว้เท่าไรอ๋ออ่ะมีอุ้ยเมย์ไว้เท่าไรกูจะเลี้ยงพี่ลาบุ้งอ๋อดีสาวเด็กเนี่ยดีส
ไอ้ปูเสือสกาวแทบไม่เปลี่ยวเลยเนาะกูจะเลยอมาลงทับปูนี่อ๋อไม่ใช่ท่าอะไรไม่สวยเลยปูนี่ล่ะเอออะไรปูนี่อะชอบนี่เรายกโซ่เนี่ยเผยไปอะไรกว่าดีรู้เรื่องเมียเมียย่ามาเอ๋ไม่ชอบนี่เรายกโซ่เนี่ยเปลี่ยนอะไรกันเนี่ยอ๋อยกโซ่เนี่ยไว้เมียเลยเนาะอะไรกูจะเลยมาลองกินอะไรดีลาบินดีลาบินเลยเนี่ยโอ้ท่านนี้จะโดนลายกี่สาลีอะไรจะโดนยามาลีกี่สาบ้างฮะโอ้ยเมียยามาลีจะโดนพี่ว่าไม่สวย เสร็จมึงก้องเสียแล้วปะพี่อุตส่าห์จะมาบ้านพี่รู้เลยด้วยเลยโอ้ด้วยแล้วเสร็จมึงก้องเสียแล้วปะพี่ด้วยผมด้วยนี่สิเลยเด็กงานนี้เยสคันนะยี่ตอนนี้มันเยสคันอยู่ไหมอะไรเยสคันมาเยาะเข้ามามีเงินอยู่เยาะแล้วเจ้าเท่าจะบอกเล็กลุลุมาอากูเกิดเองเลยนะมันเนี่ยเจ้าเท่าจะบอกเล็กลุลุจะเอาพี่อะไรดูยาอ๋อก็ไม่บ้ามาเลยน้ำเลยเว้ยเนี่ยสักครั้งผมมาเจ้าบูละไม่ก็สับพี่จะมีเราเนี่ย เปียดแต่พี่เราไม่เจ้าอะไรเอออะไรบ่งาดูยากกว่านักผู้ชายมาเปียดใจอยู่สิเลยอะไรเมียนี่มาเลี้ยงเจ้ากูไปยากกว่าเนี่ยที่ไปยากกว่าเปียดแต่หน้าเต็ดอ่ะไอ้จ้าเรียนนี่ไอ้เปียดใจอยู่เมียนี่ช่วยขันเลยอะไรนี่ไอ้เราลงพี่ตัวดิไอ้เราลงพี่ดาวโอ้ไอ้เราลงพี่ดาวเลยมาพี่เนี่ยเมียนี่มาเลี้ยงเยอะกว่าเลยช่วยดีเนี่ยตัวไอ้มาสู้ช่วยบ้านเลยซาร์ดกว่าอ๋อยี่เป็นซาร์ดช่วยทำอะไรเมียนี่มาช่วยคุณลูกช่
ไอ้ตัวบาเมนโนไอโรเมนโนสไปเดอร์แมนโนบาฮอกูเนี่ยน่ะมาเลยสรุปแม่งอ่ะอารอนน่ะยีซาม้าเราเปล่าล่ะเนี่ยน่ะมึงอ่ะอืมไอ้นั่นเนี่ยตัวงาโยงขอพี่รอเมนคลิปผิดแต่ด้วยเปล่าสู่อนิไทตั้วล่ะซินญินโบตัวงาก็ซ้อมมาแล้วกูเล่นเล่นบ่ดีบ่ชื่อออกนี่แหละอ๋อบ่กูดิกูก็ซ้อมมาอ่ะกูก็ซ้อมมาอ่ะกูก็ซ้อมมาอ่ะงาตะคู่ติเลยอ่ะ เมียนยามาหยอกจ้าลิรินะปัดตะบิตูอซ้นหยอกนี่ล่ะตะคู่ชื่อตะกว่าอซ้นชื่อสิไม่ต้องรู้ใช่มั้ยงาเปล่าซี้สรุปชั่วไม่ได้นี่มาบ่กว่าใช่เปล่าชื่อดิอ่าบ่ฮู้อซ้นหยอกนี่ล่ะซะตะยูตันนาโอเปล่าดาหมองเยบ่รู้ไม่รู้ตะยูตันแล้วสรุปตัวตู้จ่องบ่หยอกจ้าลิริใครหันโทษะเพิ่นแม้โทษแม้เจ้มแม้ตั้มแม้เพิ่นแม้อะเต้ริกวยแม้อะล่ะสรุปตูเปล่านี่อธิกะบ่แล้สรุปหยอกจ้าริโหมงโหลเด้ตู้บ่ไปรู้หยอกจ้าริห
没没弄不没没没弄多少的哩，他都多少的。爷爷在这边花多少的哩？俺老谁拿你的泥马不？阿姑，用用要来的给啥的？铁路管毛用？给，没弄你要叫阿姑别跟那里，这些给我们可不能别拿来表了。俺做了别了，我做了别了。还回来不回来表没？做的嘛事呢？谁别别打过？没拿别来闹事的。俺不会谁别打过？俺不会撸管毛来咯？我来过，撸管毛好不了。哎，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 
ไม่รู้เนี่ยเขาต้องเอาเขาแค่ช่วยแค่ไรไม่น่าเลยอ่ะเฮ้ยอุ้ยอุ้ยจะมาเมียวตัวเลยอุ้ยเฮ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 ้
lah dia tu, kalau dini dia memang hot hara. Kau lalu lalu, mana nak dah mewah sih ni? Di dekat lalu thay dono, nak dekat dah mewah sih lalu aro. Ngaku saya dah bima, aku saya dah bima. Jangan aje dah di kau jangan mampu. Oh, okay, okay. No? Oh, okay. Tua, minum Amerika, biarlah minum Mibariu. Biasa yang ini, adik biasa sabu atau, alu galah melu, alu mui mian yang tebu. Nama apa dia lu biarlah? Okay, okay. Tua, lama yang dia melalui no? Okay, okay. Ha, bawa orang ni mana tu? Amuja ni luji piala, tak cakap macam tu. Oh, Lami. Kau belu apa ni belu pi dah? Kau kau yuk biar. Oleh, ada mana dia? Di mana pi dah betul na? Tapi ni apa sahaja? Tua tu cawan pi dah betul na ni. Aduh, belu ni apa ni? Tapi ni, tapi yang pi dah ni, tapi yang pi dah betul na.
ตะมี้อยู่เว้อเป็ดเปียวมาบ่อุลีนี่เนี่ยดีตะเนเลงอ่ะแหละอุลีอ่ะမျိုးดิอีเว้ยโหอမျိုးမဟုတ်တာဆိုရင်ตะมี้เดียวပဲရှိတယ်အဲ့တော့စောင့်ရှောက်เสียရှင်อุลีอ่ะตะมี้ကိုပူစောင့်ရှောက်ออกมาบ่ตะมี้ဟိုနောက်ပြီးတော့ตะมี้อ่ะဒီตะเนเลงมาဟိုชวยบ้านอสาซုံးဆိုတော့ชวยบ้านไม่ซ้าပါဘူးမဟုတ်ရေบ้านแทบตาเลย ตะมี้ชวยๆคลีหลุหล่าတော့อุลีอ่ะเต็นซาไปเปล่าล่ะชวยบ้านอสาซုံးหลุเปล่าล่ะโหนอกกูตะมี้เหอะโหอะห่าမျိုးนี่ไม่ผิดပါซินเน่หลุอุลีอ่ะตะมี้โหเปล่าล่ะนะเผาจ้าเยกองว่ะเลยดีโลปองจันได้จิเว้ยแมงกะเลยเนนโลရှင်ย่ามะล่ะสุตะเต็ดซ้ําเนซาเลยตะแกรนขึ้นล่ะตาวันอยู่ใส่เตยมาไม่ရှိหาอุมีไอ้โหลတော့ไม่เปล่าอูลีอุลีมาตีโลเลยไอ้โหลตาวันอยู่ใส่ไม่ရှိอะไรมาตะมาเปียไผ่ซ้องอ่ะนาโกเตี่
့အကူပါလို့မသိစီဘူးနော်သူ့အကူပါလို့မင်းအကူအတိပေးလို့မဖြစ်သေးဘူးဟုတ်ကဲ့ပါဟိုပြောကျွန်တော်လက်ခံပါဒါနဲ့သူ့ကိုကျွန်တော်ဘာမှတွေ့နိုင်မလဲအေးမင်းသူ့ကိုတော့တွေ့မယ်ဆိုရင်သူရှိတဲ့နေရာကကောင်းလို့ရှင်လို့ပါ။ဟော။ကောင်းလေကောင်းချော်ရင်ကောင်းမလားသူကအဲ့ဒါ။ဟုတ်ကဲ့ပါ။ဟုတ်ကောင်းချော်မယ်ဆိုတော့ကောင်းချော်ရဲ့ခုံပါတယ်။ဟုတ်ကဲ့ပါ။ဆိုရင်ရှင်ဘာသမီးလေးကစနေလုံးချင်လို့တဲ့။အော်ခဏလေးနော်ဒီမှာပြီးတော့မယ်ဒီခဏဆောင်ပြီးပါ့မယ်။ညီမလေးကဒီဆိုင်မှာလုပ်တော့ကြာပြီလားဟုတ်ကဲ့ကြာပါပြီဘာဖြစ်လို့လဲဟုတ်ဘာဖြစ်လို့လဲဆိုတော့ကိုကလည်းဒီလိုဆိုင်မျိုးဖွင့်တာကိုစိတ်ဝင်စားတယ်လေဟုတ်ဒီလိုဆိုင်ဖွင့်ဖို့ကလည်းရည်ရထားတယ်အဲ့တော့ဟိုညီမလေးမှာဒီလှပြင်လုပ်ငန်းနဲ့ပတ်သက်ပြီးတော့စိတ်ဝင်စားတဲ့လူတို့ဟိုယူသားကြိုးစားမဲ့လူတွေရှိရင်ဟိုအခုဆက်သွယ်ပေးလေညီမလေးလည်းစိတ်ဝင်စားရဲဆိုရင်လည်းဆက်သွယ်ပေးရတယ်ဟုတ်အခုဆိုင်ကဘယ်လိုလောက်ဖွင့်မလဲအခုမှာတော့ဟိုချက်ချင်းတော့မပွက်နိုင်သေးဘူးเนาะလောလောဆယ်မန်နေဂျာနဲ့တွေ့ထားတယ်အဲအလုပ်လုပ်မဲ့လူတွေစုပြီးရင်ဟိုတင်တန်းမဖွင့်သေးဘဲနဲ့ဂျပန်လာတင်ပေးတဲ့တင်တန်းပါလေဒီ3လ3မို6လတင်တန်းတက်ခိုင်းပြီးမှဟိုဆိုင်ုံကြီးကြီးကျယ်ခိုင်ခိုင်လာပြင်ဆင်ပြီးမှဖွင့်ကြမှာပါဟာရန်လိုမှာဆိုတော့ညီမတွေလုပ်ချင်ဟိုလုပ်ချင်လိုက်ခဲ့ပါလားရေအမလေးကြောက်မိတယ်ညစာမြင်ပြီးခင်များချိန်မမြင်လာတော့မလုံနဲ့နော်ဆော့ဆော့ကလည်းခေါင်းလုံးမယ်လေးပါလေးနဲ့အခုလည်းနင့်ကိုရန်ကုန်ခေါ်နေပြန်ပြီရုပ်ကြည့်ရဟာအရေးတဲမှာဆေးလာထိုးနေသေးတယ်မဖြစ်ဘူးတက်ကနေမြန်မြန်ပြောင်းမှာမလေးဘယ်လိုပြောလိုက်တယ်ဘယ်လိုပြောလိုက်တယ်ဟင်လူများဟာဒီမှာမှတ်ထားတို့ရီမိကလေးလုံးဝစိတ်ဝင်စားဝါဝေးမှာဝါဝေးပဲ sorry မလေးခုကေမှာလူကောင်ကုန်းမှုတွေကအရန်ခစ်စားနေရတော့ယောက်ျားပဲဖြစ်ဖြစ်မိန်းမပဲဖြစ်အချက်ပဲဖြစ်ဘယ်သူမှမယုံပါဘူးမသိလေပြိုးရည်လေတဲ့ကောင်ကအချောက်တဲ့အချောက်တဲ့ဒီရုပ်ကဒီလိုလိုစားမဲ့လူကဟမ်စီးရတဲ့ကောင်ကိုကြည့်လိုက်ရဖို့ဟုတ်တယ်သမီးလေးရေဟိုရန်ကုန်မှာလေအသာပြင်ဆိုင်မှာအလုံးမရဘဲနဲ့ရိုးရရအနှစ်ခံနဲ့ရောက်သွားပါဦးမယ်ကွယ်ပို့ကြည့်ဖို့ရိုးရရပို့မှာတရုပ်ပြီပို့မှာပေါ့ပို့ပြီးပညာရည်တင်ဖို့ပညာရည်တင်ဖို့မှအိမ်မှာအပေါ်ဆုံးပါလေသိလားခြေတလုံးမွေးပဲနေမှာပေါ့မေ။ဟဲ့ကောမအဲ့နေလို့နေမွေးတယ်မလား။ဟမ်။မွေးကြီးခြေတလုံးမွေးငွေကြီးပတ်စံအပေါ်ဆုံးอ่ะနော်။အေးမအဲကောတော့မတက်ဘူး။အဲ့ရင်ပတ်စံတွေရက်ခတ်တာ။ဟဲ့ညီမလေးနောက်ချက်တွေရမ်းများတယ်။ညီမလေးကိုမနာလို့တဲ့အတိုက်ခက်တွေလည်းရမ်းများတယ်နော်။ဟဲ့စိတ်ဝင်စားရဆိုရင်ဆက်သွယ်လိုက်ခေါင်းညီမ။ဟုတ်နော်ဗတ်။လိစာလေးပါတယ်။ဟုတ်ကဲ့။ဟိုညီမစဉ်းစားပြီးတော့လာခဲ့ပါလား။လာပါလာပါ။ရူတင်ပေးမယ်ရူတင်ပေးမယ်။ပေါ့ပြီနော်။ဟုတ်ကဲ့ဒါတန်းလေး။ဩ Sorry. Morning. Morning. Ha, me saw you know you. Bien. Me o se ve que. Pi va de.မင်းပါရဲ့ဦးဒီဆောင်မောင်းမှုကြောင့်အားလုံးဆင်ခဲ့တယ်။နိုင်ငံမှာအကျုံးမိဆိုပြီးတွေ့ခဲ့တယ်။သူတို့အခြေအနေကောင်းတယ်။
ရန်ကုန်တိုက်လာဖို့ရည်စက်ပါ။ဟဲ။မင်းကသူ့ရဲ့ကိုယ်ဆိုတာမင်းဖွင့်ပြောခဲ့တာ။အဲ့ဒါငါမပြောခဲ့ဘူးကွာ။ဘာလို့လဲဆိုတော့သူကငါတို့နားကြီးနေရတယ်။ဆိုတော့ဖွင့်ပြောလိုက်မှသူမျိုးတခုတောင်းတော့တယ်။အဲ့တော့ငန်းကြီးငါ့ရနေကွာ။သူတိအောင်မတူးသားပါဘူး။အေးမင်းရတော့ကွာမင်းရဲ့ညမတွေကိုမြေတောင်မြောက်ချင်လို့လိုက်ခေါ်တာမင်းတို့အောက်ကျနောက်ကျခံပြီးလိုက်ခေါ်နေရတာအဲ့လိုသဘောထားပါကွာငါမှညမ၄ယောက်ရှိတယ်ဆိုတာသိတာလေးတွေပဲငါဘောတော့အတိပဲရှိနေတယ်ကွာဟောရောပြင်းပြောင်းလို့အဲ့ကအပြင်းရကရှိတယ်ဒီပါချို့မိတွေအားသူကအလှပြင်တာဝါသနာပါအဲ့တော့သူရန်ကုန်ရောက်ရင်အလှပြင်တဲ့အစင်းသက်လို့ရောက်ဒီနေ့တော့စုံစမ်းပြပါလားကွာဒီမှာငါစုံစမ်းပြပါမယ်ကွာတိုင်နိုင်တော့စုံစမ်းပြပါမယ်ဟုတ်တယ်မင်းရောပကိစ္စရှိငါခဏနေစုံသွားမယ်လုံငန်းနေလည်းပါဆစ်ဆစ်ပြီးနေ့နေကခီးထွက်ဘလို့ခီးထွက်ဟုတ်လို့နေတော့မှာတောင်းလွင်းကြီးอ่ะတင်းစလို့လိုက်ရှာဘာလို့လဲဘာလို့လဲလာမနေလားဟာဒီချင်းလက်ပေါ်ကောင်းတယ်လိုက်စားဟဲ့လက်ပေါ်ကောင်းကောင်းကောင်းလက်တယ်မှာမဟုတ်ဘူးလားရှာမရှင်နဲ့ခိုင်းနေတိုင်းလို့အော်ဟုတ်ကဲ့ဟုတ်ကဲ့လာမနေလို့ပြောတယ်လေလက်ကြည့်အောင်ဝက်ဝင်လည်းမဟုတ်ဘူးအော်ဟုတ်ကဲ့လက်လည်းမကြည့်ပါဘူးထိုးလည်းမကြည့်ဘူးမှုလည်းမကြည့်တော့ဘူးအခုဒီချင်းလက်ပေါ်ကောင်းတယ်အော်လက်ပေါ်ကောင်းတယ်အထူးစားတယ်တင်းတင်းလိုက်ပါလက်ပေါ်ကောင်းတယ်ကွာရှာတယ်ဒီကိုဘာလာလိုက်တာလဲအော်ကျွန်တော်လူတယောက်ကိုလာစုံစမ်းတာပါဗျာ။ဟဲ့စုံစမ်းအောင်ရှင်းရှင်းရအောင်။အော်ကျွန်တော်မရဲတော့နည်းနည်းညူပါလေ။ဘာလို့ပြောနေရလဲ။ဟိုကျွန်တော်အသားလေးနည်းနည်းညူတယ်လို့မရဲဘူးလို့ဟိုလူတချို့ကကျွန်တော်ညူကြောတော့ခေါ်ကြတယ်။ဆက်ပြောမနေနဲ့။ဒီမှာရှဲဒီလို့ဝစကားလို့လို့တည်ရ။ဟဲ့တော်တော်ဝစကား။ဟာကျွန်တော်လူနေအိမ်အောက်ကိုလာမိတာပါဗျာ။လို့ဝစကားမကျွန်တော်မသိပါဘူး။ဟဲ့နေကဦးဘလို့ဖြစ်နေကြဘာဖြစ်နေကြတာလဲ။လို့လို့ပါဗျာ။ဟာလေငါလူစိုးဖမ်းလိုက်မင်းလူစိုးလားကျွန်တော်ရာဇဝင်လူစိုးပါဟဲ့ဘာလို့လူစိုးမဟုတ်လဲခဲ့ပါဗျာကျွန်တော်ဟာလေသူ့ကိုအရှင်ထားလို့မရတော့ तू ကသူ့ကိုထားတော့ဟာခဲ့ပါဗျာခဲ့ပါကျွန်တော်လှုပ်ရဆရာမတကယ်မသိပါဘူးဗျာဟိုဒီစကဘာလို့လှုပ်ဝင်ထားတာလဲဟိုးဒုက္ခပါပဲဒီတနက်ကငဝယ်ပေးမိတာကမှားတယ်ဟဲ့တနက်ကဝယ်လို့ရတယ်လေဟိုကျွန်တော်တနက်ကဝယ်ပေးတာပါမင်းဘာလို့ကိုအများတိုက်စားနေတယ်ဟဲ့အဘုတ်ကလေးဒီတနက်ကဝယ်လို့ရဘယ်ဝယ်တာဘုဆုံးနဲ့ဝယ်ရလေပွဲစည်းတဲ့ဝယ်တယ်ဆိုတော့ဒါအယုတ်တနက်ပေါ့ဟဲ့လေဒီမှာလေးကလည်းဝယ်ပေးတာလေမင်းကလည်းဒီအယုတ်တနက်ကိုလိုချင်တယ်ဆိုတော့မင်းလည်းသူ့လိုဝယ်လားဟဲ့သူ့ဘာဖြစ်နေလဲဟာဒီမှာလေးကလေအဲတမိုက်တိတ်မကောင်းဩဟုတ်တမ်းနေပါဦးမင်းကဘယ်လိုလာလဲဟောကျွန်တော်ကဟိုဥတင်ဆန်းဟိုဒေါ်ရေးခိုင်တို့နေလာတာပါဟိုသူတို့ရှိကြတာလေတေးခိုင်ဆောင်ကားပဲဩဒေါ်ရေးခိုင်ဆိုတော့ဟုတ်ပါမယ်ဒါဆိုသူကတင်းစပေပေါ့ကိုကြီးတရားခုမှသိရကြည်စမ်းဟုတ်မကြည့်ပါဘူးအနေတော်ပါပဲအဲရှောက်ပြောနေရဟုတ်တယ်ဟိုအသက်အရွယ်ပြောတာလေအသက်ကိုပြောမှာမဟုတ်နာမည်ကိုပြောတာနာမည်ကြီးရာကိုပြောတာအောင်မြင်ကြောင်ကြာဆူရှာထမြလူကြောင့်များလေခုမှသိရကြည်စမ်းကဲငါတို့အင်းနဲ့ဝင်မအောင်ကွယ်ဟုတ်ဟုတ先忙完了的。嗯，来，爸爸陪陪。杜玛丽嘛，杜丽露，我都要洗脸，是咯。杜玛丽，刚刚忙不乖。哦，他那杜丽露到五点三十多点嘛，他变胖了啦。啊，好宝贝，杜哎呀，玛丽，杜丽露瘦了。哎呀，玛丽，杜丽露瘦了。好的。哦，第一声音哦，阿那个呀，就是要的。不嘞，哦，杜安怎么也没讲我啊？杜丽露都洗多大个，都瘦了，对吧？哦。တော်လေးတော့တိုက်နေနေတယ်ဆိုပေမဲ့အထင်လုံးမကြည့်လိုက်နဲ့နော်မင်းဦးလေးကျမရင်မကောင်းတော့ဒီတက်ကြီးကိုသူ့ဆေးဖို့အတွက်ပေါင်ထားရတာကွယ်ဟိုတူမာလေးကိုလည်းဆေးကောင်းဝါးကောင်းတော့မကုနိုင်ပါဘူးကွယ်သူ့ဆေးဖောက်ပြီးဆိုရင်တော်လေးသွေးစည်းလေးတိုက်လိုက်ဟိုဆင်းမိတူလေးလည်းတော့ကုနေရတာပေါ့ကွယ်ဟိုအဲ့ဒါဆိုရင်သူ့ကိုကျွန်တော်ရံမအပြီးခေါ်သွားပြီးတော့ဆေးဖို့ပေးချင်တယ်ဟင်ရံမခေါ်သွားမယ်
โอ้โหโดรีเสียไม่ชอบส่วนยังไม่ได้เข้าเลยจ้ะมาเลยโอ้จนเราเช่นนี้เลยได้ไหมบ่โอ้พี่เราจนเราดูดีมองมาเลยว่าอภิเดชบอกมาเลยส่วนจุดเดียวเดี๋ยวมุดสิเลยจ้ะเราไม่ได้เช่นตัวไม่ได้เช่นอ๋อตัวไม่ได้เช่นสิเลยอ่ะส่วนจุดเราจุดเดียวเลยได้ไหมเว้ยอ๋อพี่ส่วนตัวไม่ได้ตัวไม่ได้ตัวคุณจะไปหาไหมตัวมาเลยอะไรตัวไปยังเส้นอะไรอ่ะพี่ส่วนอาจารย์จะหาอะไรสิพ่อพี่ยังไม่ยังพ่อเคยหรอกอะไร โดนีดามาตะคายเลยโดนีมีตาโอเลยเพยีลูกขมีดาวตู้จ้าเลยเลยยันต้องยันหรอกไปกูเฮ้ยโดนีอยู่เนี่ยชินิวเลยไม่มีนาดามเลยแต่เนี่ยนี่อะไรสุเวมันไม่อุลีเซฟุบุเซฟุวางาด้วยดีใจอยู่ปังท่าละแต่เราจะไม่ยังมาเลยเซฟเอาเปลี่ยนเลยค่ะโดนีมาเลยเซฟเอาวางกันมาคุณละโอ้ตัวซีรีส์ตาเลยเนี่ยซีรีส์ตัวนี้เนี่ยไม่คุณยังหรอกไป โอ้ไม่ยังงงคว้าเราเข้าไปไม่อุ้ยจะไม่มาเก่าเนาะซีใจพวกกูอีสานเนี่ยตู้สาวตัวหุ่นลูกอีวัวเลยชิดดีเลยกว่าเออซีจ้าวจะมาซีจะไปบ้างไหมตอนนี้รู้เรื่องไหมอ่ะจะมาเนี่ยมาเรียนเจ้าชินิพินิเลยด้วยจะมาเลยหาซีกูเอาไปกระโดดเลยตอนนี้ซีจ้าอยู่เจ้าดูเจ้าเนี่ยตอนนี้มีดอกท่าเก็บบ่มันทำอะไรได้ด้วยเจ้าสาวไหมโอ้ยังงงเลยแต่เราเข้าไปเนาะตอนนี้ยังมาจ้างมีนี่นั่งเล่นกูอยู่เนาะไปพี่บ้
ตุ๊สิทธิ์เนี่ยมาสิทธิ์เนี่ยอย่างนี้ตุ๊สิทธิ์เนี่ยอาจารย์เนี่ยนาจิมุรีผีเผาไปไหนมาตัวหลุกองไปกระดิ่งเนี่ยทีนี้โอเคป่ะอาจารย์ตุ๊สิทธิ์ดิบ่รู้ล่ะอาจารย์สิทธิ์ดิบ่รู้ไม่รู้ป่ะถ้าใบแม้สิทธิ์จ้ามาเองชุบกูเลยเอาอย่าบ่รู้เลยตุ๊ไปได้สิเดี๋ยวมันมาต่อยเนาะตะตาเปียวไปมาป่ะอ๋อโอเคป่ะอาจารย์ดิบ่ป่ะถ้าสมมุติเราทําดีโอเคป่ะตุ๊ดิถ้าโหตุ๊มาลีด้วยอ่ะแล
ไม่รู้ว่าดูเลยไอ้มาแล้วไม่รู้เรื่องอะไรตัวจำไม่ได้ก็มาหมองดูเลยไม่ใช่ไม่พิภพกว่าเฮ้ยอะไรสุดเลยดูเลยแบบนี้โอ้ที่เชื่อสนอไลน์งานนี้มีเราตีมาเลยโอ้ตอนนี้ดูเลยไอ้เดี๋ยวตัวเองเลยโอ้บาก้าสยามนั่นเลยไลน์งานเลยโอ้ก้าวตัวโอ้แต่สิ่งที่เราเลยกูต้องเซ็นมีดีเลย มันง่ายหรอตัวเลยตัวนี้อะไรก็สัตย์ติดตามหมดเลยมันง่ายหรอสุดอ๋อเขาบีน่าสนใจเราเรื่องสิ่งนี้เลยไหมลิ้นอ๋อนี่ไม่ยากอะไรจ้าวันนี้ตัวว่าจะมาโอ้
ดีต้องจะรอได้สิเนี่ยกูแลอุลิโอเซกูไปแล้วเนาะจริงสว่าเลยดูอ๋อดาหรอวะมิยามิชื่อไม่จีนามจีนบ่นําเนี่ยถ่ายชะไล่ดาโหงาไม่สั่นเลย ตีตันลงเนี่ยปัตตะพี่อ๋อฉันจะมาเมนชั่นทุกชื่อตัวรู้ดิอารมณ์ยกเป็ดซิมเนี่ยผิดตัวเราไม่รู้ยินเจ๋งนี่ชื่ออ่ะตัวอ่ะกูชื่ออ่ะตัวตูก็ตัวหรอกว่ะกาวอ่ะอะอารมณ์ยาวเลยอ่ะ是那个阿姨，这个你咋的？别！他。 好嘞，好嘞，好，给，哦，这样嘛嘞，你呀没，喏，我水果拿不赢你，骂他嘞，你。好嘞，谁家老太嘛，就吃不了拿不赢，是吧？拿不赢就路边跑。嘿，拿不赢就是嘞，你你你，好不啦？好。嘿。俺老弟人家叫我们去，你可不要嘛哦。谁拿的？俺是谁拿的？ 东山的那样的，那三家我弄的，老家的。哈哈哈哈哈！对对对，东山的那样的，那三家我弄的。哈，弟弟，当家，当家呀！哎，不是不是，东山的那三家我弄的，不是不是当家呀？哈，这那个那那那，人家不能有家，但不能当家，当家是吧？恰恰不能当家。当家是吧？恰不能不要嘞。哎呀，算啥呢？算。哦，算啥呢？不能算嘛啊啊！别嘞，都咱们那里别人想，你没事了吧？哈。 哎，是呀，说啥呢？不嘛哩，啊，姑娘是也对啦。啊，姑娘是的。好的。啊，老王没对吧？不对嘞。这叫不对。哎。哦，这叫不对呀，你姑娘。好的。啊，都不嘛，阿妈的也是的。哎。阿妈的是的嘞。好的。不对嘛哩。他们应该不。哎，我穿着我也穿着你不也，这就我也忙着嘛哩啦。好的。都对也没有对啦，表。哎，都对也没有对嘞。大拿不？哦，大拿不都没啦。好的。 ตัวเราไปว่าตีลาเจ้าจิ้งเฮ้ไม่ตีหูไม่ตีเลยโบวิวโอ้โบวิวเลยไม่รู้เลยนะเฮ้ไม่รีบบอกเนาะไม่รีบไม่รีบพี่อ๋อเลยตัวเราไปว่าจะไม่ตีเลยตีนี่ละเฮ้ตัวเราพูดสิเลยจริงเดียวโอ้ไม่ตีไม่มาเลยโบวิวฮะอ๋อโบวิวตัวเราโบวิวอ๋อตัวเราไปอยู่ตีละตีหูโบวิวเลยตีเอาเนี่ยไม่ตีหูมั้งล่ะเฮ้ตัวมาพูดได้สิเลยโบวิวไม่รู้เลยโบวิวไม่รู้เลยตีหูมั้งล่ะไม่ตีหูตีลาตาตีลาตา我叫吴迪，我给你聊，我不喊，我不飘。哈哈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 哈
哈哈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 哈
तू पी नहीं मसूद तू घाव फॉलो भी नहीं रहा। ओ यार मैं और आने तो भाई नारे लुच्चा लुच्ची नहीं चीज़ तू मैं तू अभी भी फॉलो भी लेगा। ओए ओ एबीके फॉलो। ओ एबीके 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 केकेटी केकेटी। एबीके हाँ एबीके एबीके सुनो एनीमे हाँ कोडू क्या एनीमे तने ओबिया एनीमे एनीमे कोई कोई ओ एनीमे � ไอ้ไม่เป็นซ้ําหมดขึ้นนี่แหละบัวมันน่ะต้องอยากมันต้องกาตีบ่แม่นาวเลยบ่เอาท้ายนี่บ่แม่มาชาไก่นี่แหละงาจะมาตอราสุดเสร็จพี่แกอ๋อโอ้ไม่เป็นไรซานี่แลตอราไอ้ไอ้ดาเมไม่ปุ๋ยอ๋อไม่เอาได้ยาเนี่ยจะต้องบัวไม่ป่ะมาเปียมาเปียวล่ะนี่แม่นี่บ้านเลี้ยงเจ๋ป่ะดีเดียวไปเลิศาดีจ๋ายาดีเดียวไปเปียมชาไก่ดีเดียวไปดูให้ดาเลยแม่น่ะบ่ปิดเลยบ่ปิดเลยบ่ไม่เอาชาหรอกอ่ายูดามาลูดางายูดา Thank you.
တဲ့ဟုတ်တော့ပါလေ။မာလေးကိုလိုက်ရှာနေရကြပါလေ။ရောသုံးသွားလိမ့်မယ်။ငါတော့ဘာမှမသိပါနဲ့။ဒီဆုံးတော့တော့သိရနေ။ဘာလို့ကိုယ်ကိုဆက်တူရလဲ။မင်းမသိကြ။မင်းကိုခတိတောင်းပါလေ။ဒီကိုပရောမလိုက်မရှာပါနဲ့တဲ့။ဒါမင်းလေ။သူ့မိဟာဖဖေကိုတော်တော်စိတ်တာခဲ့တာပဲ။ဖဖေပြီးတဲ့တော်တာဆိုတဲ့နာမည်ကတော့မှလာမင်းလို့ပြောင်းပြစ်ခဲ့တယ်အခုဘာတွေ့နေရလဲဟုတ်ဘာမတွေ့ပါဘူးလာလာမာလေးလာခေါ်လာလာမင်းတို့လာခေါ်လာဟုတ်တယ်ဒီတော့ကတော့မာလေးတယောက်တည်းဆိုတော့ထားလိုက်ပါတော့အခုရောက်လာပြီမာလေးမှာကိုရှိနေပြီဆိုတော့မလေးကိုဆောက်ရှောက်ဖို့တောင်းလို့တရားကုန်ပါရှိတယ်။ပြီးတော့ကိုတို့မမလေးအားလုံးစူးစူးတက်တက်ဝင်နေကြပါလိမ့်မယ်။မမ။ဒါနဲ့မှတခြားမောင်မမလေးရှိနေသေးတာလား။ကဲ။ပြည်တော်တွေပါနော်။ဒီစားဦးတော့မအေးအေးဆေးဆေးရှင်းကြ။ဟုတ်တယ်။ဒီမလေးမှမလေးရဲ့အမိပေးခဲ့တဲ့ဖိတက်ပုံပါတဲ့ဆွဲကျူးလေးရှိလား။
ရှိတာပါ။အေးမယ်။မောင်စီကမာလေးဆိုပြမယ်ဒီမာလေးအိတ်မမအဲ့တဲ့ဆိုအရင်အဲ့ရမယ်ပြီးမှညီမလေးအိတ်မယ်ပြတ်လက်လာ။အေး။ဘာသာရှင်းဆိုပြရင်ကောင်းလေ။ဒီမာလေးတက်တာဆိုပြလေ။တက်တာ။တက်တာတက်တာ။မာလေးသွားတော့မယ်။အေးအိတ်တက်တာမဟုတ်ဘူးလေ။ဟိုမာလေးဆိုခြင်းနဲ့တစ်ချက်မှမဟုတ်ဆိုပြလို့ပြ။ဟုတ်ပြီ။ချက်ဆိုပေါ်လို့ဆိုပြ။ထောက်လို့ပြည့်တယ်ထောက်တဲ့တူကွယ်ဟုတ်အေးချောင်းဆိုင်ကြီးတချို့ဆိုတိမ်မနားထောင်ကြည့်လို့အော်အဲ့ဒါလေအဲ့ဒါလေစိတ်ဆုတဲ့မှာလေသူကစိတ်တစားဝေးနာခြင်းလေးဆိုပြဿနာတိမ်မရှိဘူးနောက်တဲ့အကြုံမုံတဲ့ကတော့မှာသူတို့ကကို့မုံတီးနေတာဆိုတော့သူတို့ရဲ့အကူမှန်းတိလိုက်တယ်ဒီလိုလာမင်းနဲ့ကြည့်တော့မှာမဟုတ်ဘူးလေဒီပြေခုမှလာမင်းတယောက်ရှိပါတယ်။ဒိုးမင်းကိုချစ်တဲ့ညီမတယောက်ဆိုတော့မင်းတော်ရရပါဘူး။နော tin nan ni ba la win tin nan ha ko ba u ba so tho ja tin nan lu ba u tin nan mu tin nan mu oh tu nan mae ya tin nan mu haut de bong bong thai mo pyo la ba la de de thai ma thai ma u chang chang na haut de de order de chang ni ja အဆက်ကိုလာထိုးတာတို့ချိမထိုးကြည့်တို့ထိုးတာပေါ့အဲတဲ့ကိုထိုးခိုင်းတာငါ့ကိုထိုးခိုင်းတာမဟုတ်ဘူးဒုက္ခဒါပေမဲ့အာပြော့တယ်ထိုးတယ်အာပြော့တယ်တော့အမှတ်တမဲ့မလို့နည်းနည်းအောင်းသွားတာဟဲ့မဘယ်လီဘယ်လီကျင်းလာပြီလားနော်တောင်းတောင်းကားတော့မှတက်ကြည့်ဘာဖြစ်ဘူးတိမ်ကြီးစရ3000တက်ထောင်ရံကားကိုပြောတာလားပလတ်စတစ်ကားလေးတွေဟောဘာလျှောက်ပြောနေတာတို့တက္ကရီအရမသွားတဲ့ကားကြီးတက်ကြည့်တော့ဘာမဖြစ်ဘူးလို့ပြောတာဘာလို့နော်ခင်ဗျင့်ထားရပေါ့ခင်ထားတာပေါ့ဘာမှင့်ထားတာခင်ဗျီကိုစီမှာခင်ဗျီကိုစီမှာခင်ဗျီကိုစီမှာလက်ဝဲရှင်းလာဘာလို့ချောက်ဖောနေရလဲခင်ဗျီဟာမေတို့သူ့ကူညီပြီးလွှတ်လိုက်တာနော်သူလက်ဝဲထွေးတဲ့ခါမှာဒီအိတ်လေးပါလေးကန်ပြီးကိုကန်တဲ့ခါမှာနည်းနည်းမှထိန်းချောင်းပြီးလွှတ်လိုက်တာဘာကောင်မှမသိဘူးကွာလက်ဝဲထွေးသူ့စတက်နဲ့သူသွားတယ်နော်လက်ဝဲစထုတ်ပြီးဆိုအရင်ဆုံးသူပြင်လိုက်တာရင်ဆိုအဲ့လိုလို့ရအဲ့ဒါဘာလို့လို့လားနားနေစီးနေလဝိဟောလဝိကမှနားစီးနေတာငါစီးနေတာငါစီးနေတာတော့အရင်ဆုံးဘာလို့လဲဆိုအရင်ဆုံးအဲအကျောချော်ဝမ်းမြေအကျောလိုက်ချော်ကျောချော်ပြီလားဟာဒီမှာဆရာကြီးတော်တော်များတာပဲစဉ်းစားမအောင်ရှင်းအောင်ထိုးတတ်လို့ဟ
ไม่ดีเด้อไม่ดีเด้อจ้องตาตรงอ่ะเล่เวชแชมเปี้ยนเล่เวชแชมเปี้ยนเล่เวชแชมเปี้ยนหอดเด้แชมเปี้ยนเอาหน้าชงไล่ดาไอ้เนี่ยเปลี่ยนแบบกันเนมก็รู้มาล่ะโอโดมิเตแชมเปี้ยนขึ้นตัวละก้าวเปียวอ่ะมาเลยเทมเตเนี่ยเทมเตเนี่ยโดเมียวอะไรนักงานก็มาช่วยยาเลยพี่ช่วยยาเลยพี่หอดเด้เปียงก็ซะมาเลยเมียมาพี่อ่ะเมียมาพี่อ่ะเล่เวชแชมเปี้ยนเล่เวชแชมเปี้ยนเมียดีตรงมาหอดเด้บ่รู้ตอกพี่เล่เวชแชมเป
နဲ့ကျမနဲ့သပွဲသလန်းတော့စဲကြည့်တာမှာကဲသပွဲသလန်းကဲစမ်းမယ်ဟာမာတကယ်ကြီးများထင်သေးတယ်ဟာအင်းကျမဘက်သူရတက်သူရဒါပဲကျက်သူရတော့တက်သူကလေးပေါ်ပေါ်ဆိုငါပဲကွာဒါပဲကစ်ဟာဟာဟာဘာလို့လာနေပြန်လဲတကယ်ကြီးเตยเนี่ยเตยเนี่ยมีสนามมาสิรีบไปฟังดูสิเลยอ้าวอย่ารู้แล้วแท้ว่าพี่ว่าเราโอเคเนี่ยมาแล้วก็เปิ้ลล่ะคนเล่นเปล่าปีนเลยเตยเนี่ยเตยเนี่ยอ้าวจบไปด้วยเฮ้ยอ้าวจบไปด้วยเฮ้ยเมียวันนี้จะจ่าลี เดี๋ยวไปนี่ล่ะนิยองตัวบ่ดีเลยตัวตินนั้นดูป๋าแกเอาไปแล้วนาเดินโลล่ะหม่อมยางกูมาตินนั้นลาเสร็จดาเอาล่ะนิยองเดี๋ยวถ้าเบยตามรู้เลยอ๋อตัวอาหารไล่จ่าไปนี่ เนาะตะดาอ้าดูดูตั้วแม่กูไปแล้วเนี่ยเฮ้ยเชิญมาซีเซ็นดีกว่าดิอ้าเป็นแล้วกันโหเลยลาไม่รู้ลงมาบ่อ๋อจ่าว่าลาไปเลยกูตะมาลีดิอ้าลูกยาดาสิซ้าได้จริงกูสรยิงเราจะจ่อเลยเอาล่ะมั้ยซะ ตู่เลยกูเลยก็คงจุ้ยจริงป่ะอะกูบ่ได้แช่หมดเลยไปๆกูดีเนี่ยจะตาอูกาเราแซ่ฉะเป็นพี่ดอเองพ่อดิมาชอบดีอูชินเนี่ยเสร็จสักนี้ตกเลยอะกูอ่ะยังสิเดินละดาเว้ยกูย่าไม่มาหรอกยังกันกันอืมไม่มาอยู่ก็ไม่ซินซาได้หรอกกูดิมาดีนี่อ้าเลยใส่ชะแล้วจะผิดตัวได้ฉิงจ้ามันไม่อยู่ไปซะเอาซินซาอะแกเนาะอืมอะส่วนอะกูอ่ะอะกูญาติมาดีนี่กูใส่ชะแล้วจะเปลี่ยนไม่รู้ซินเปิ้ลแก่ โอ้ตรุวาธนาปายาลีนี่กูออมเมนผิดตองกองเดพอไปมาบ่อุบมาจ่อสวยจริงป่ะตูสวยหลาบๆจ่อๆๆนี่เนเนี่ยพี่รอนี่หลาเปลี่ยนไปพ่นตานี่หลาเปลี่ยนไปตัววาธนาป่ะแล้วหลาเปลี่ยนใส่ตะคูออมๆเมนผ่นไหนในที่กูปั่นลงไปป่ะตะคูไม่ใช่เหรอป่ะกูอ่ะเต็นๆโหไปตะราอ่ะตูกําลังเนเนี่ยสู้ๆเต็ดๆในจีนไม่นานเลยอ่ะสิจีจ้าได้มา เสียวก็วินเอาแล้วขันซ้านี่ยาชาล่ะสู้ตู่เป็นบ่สิกูล่ะสิกูบาเนี่ยกูเอ๋ลาเมนุชื่อดาเว้ยลาเมนุกูไปซ้อมชะไปมาบ่พี่ว่าตินเนี่ยแหละลาเมนุมาเลยเว้ยฮะฮึตินๆๆๆเนี่ยเนาะดูบาเนี่ยเนี่ยจ้องอย่าเปียอะเดไม่ตกบ่กูอะกูก็เปียตินเนี่ยยังชิบบ่บ่ชิบบ่กลางเลยพาลูกชื่อดาเลยฮะอ๋อดีกว่ากูตินเนี่ยกูเนี่ยจะมาลีอยู่ล่ะ大家好，我是马丽露，现在露露。爸，爸，你们，真的吗？爸，我忘记了。哎，给我，给我，给我，爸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 ，
ไม่จบฮะน้าไม่เอาเนี่ยอยู่ซ่อนเหรออยู่ซ่อนเนี่ยหมดป่าวกูช่วยเล่นเจ็ดเนี่ยเล่นเนี่ยน้ามาเล่นเจ็ดมาง้าวมีเนี่ยไม่ป่าวเขาต้องอาเคดมีไปแก้หนีเชียร์นี่มานี่นี่ไม่จะมาเนี่ยน้องมาโอเคไม่ป่าวเนี่ยกูต้องมาพาสายหนูเลยอ่ะสายน้าบ่ง้าตะเกินเนี่ยสู้ยามาดิอาเคดมีสู้ยามาไม่ดูเลยอายุงกูโซรู้วายหนูยามาฮัลโหลอีอายุงกูโซรู้เป็นยังไงง้าเนี่ยอะดูดูมวยเนี่ยฮัลโหลมึงมวยอะไร บ่โหมีดมีเสียอยู่มาอ๋อเราไม่รู้เลยมึงอันนั้นเราสามีเราสามีดิอ๋อน่ะอ๋อวันสุดรบยอมเลยเนี่ยงั้นมึงเล่นเจ้าหน้าบัวเลยวันนี้งานเนี่ยเยี่ยมมากดู
今天给他。哎，好。要阿黄给我们来弄，他解决我苗的，我都叫回来来解决。不，我不是说谁吗？你别忘了。没得，我不要他。哎，好吧，好吧，好吧。这是皮头发，你嘛，你那皮。哎呀，我出来。红烧白烧，小别生别军的，你哪里买？小庄里啊？哎，包你两个大板的，来，煎饼买了，哪样煎饼买了？叫啊，狗煎饼买。好的，这刚好煎饼买，来来来，你看这两个大板的，开多少了？哈哈哈哈哈哈！干啥呢？哦，吹手吹手里的。哎，好吧，好吧，好吧嘞。要不加油？啊，好不勒，康飞飞唔落。哦，哎啦，哎罗先不要哩，康飞飞，好不勒都罗，爸妈咪。来吧，我先做干娘。哦呢，看哪里边边咯。边边咪，来吧，叔。这边有。个。这边勒呢，这边还割着咯。别跑，这边勒呢，那样。个热闹哩。哦，都罗边生的，快来吧，叔。来吧。真热闹。我，哎呀，好家伙。妈妈没米了。啊，你弄干嘛？今天啊，你弄。没得米了，不了。你想不？那我，那弄不着。今天回家，晚点就后天，赶紧去把车换。你这后天加班啊？哎，你这后天吧。Thank you. Jolly. Thank you. Jolly. Thank you. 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 Thank you.谁给你多啊？啊，谁吧？不多好。啊，没多了没有，三万的清单哪都交的。啊，我不，妈的，这是也苗一点的，哎，公会好嘛？哎，你姑娘嘛是阿龙会没？我的，好，我们妈的要吹的裤里面，阿妹你拉不的，对吧？谁给你多？喏。啊，没多，没多，谁给你多？啊，没多，多，你谁给多的？你谁给多的？是都会的。谁给好？谁给好？好。你干嘛的？哎，你干嘛？你管？妈多不嘞？甩锅你了，伯伯。甩锅你了，你叫侬顶下来咬我。那猪肉有没有我？咱们这里的高马牛没人进啊，没人家都没人进那个，猪肉有没有？没来有，没来有。好，把你上桌里了，别。下班了，快点这个过来。哎，快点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 。好，现在快点上来，看这么阿古。他们要不弄给家帮，给家帮煮。他这么现在不要妈妈的，这么没人没有带的呀。我是用点心的。好的，兄弟啊，兄弟啊，兄弟啦，兄弟啊，哎，我还想多点嘞。好了，这么好的，都生产那边不可能，俺们内部属于半边的，这么的生意难来，给家吧，哦，所以没人没有带的，将来没人没带的，娘来的。有，打过。哈，你这都收入怎么表呢？都生产来，收入算多嘛？不难讲的。嗯，好，收入。给吧。刘姐呢？他不能来那里来外边买，兄弟来外边买，你们谁给多买呢？哎，谁给多买对家的咯？对家的。这个谁给多买咯？对家的多买。哎，所以找不到那里多外面啦。好，谢谢。我叫你了，是吧？老师，朋友。好。这
哦，谁叫我老幺？啊，谁差？你来着。走走走。你老公到单位了？啊，你老，到单位，爸没有，老大一岁呗。哦，谁叫我到店来对的？没表。哈？啊，说老些，啊，哥一下不是你领导我啊不？哈哈，那没好，没好，我跟他，哎，对了，那老五，那等一等，等讲话。 给啥？过来，叫侬做啥？奶奶老表情了，好吧？叫侬那边谁读吧 ？OK 吧，叫我们看吧。好。
จ้ะอคุเป็นอะไรเปล่าอคุตะนั้นนี่เปล่าล่ะตะนั้นอ๋อบาตะนั้นตะเนี่ยล่ะสเปนน่ะเมคอัพเปลี่ยนตะนั้นตะเนี่ยเอ้โหตะนี้อ่ะดิจ้อเนี่ยปาลาได้กล่องมาเลยจนเอาไฟเดนเพลย์ไล่ได้เอ้กล่องมาเลยจ้อเนี่ยปาตอเลยอ๋อจ้อเนี่ยจะไอ้เนี่ยดูเนี่ยตะเงินจังมาอ๋อแต่ไอ้เนี่ยดูเนี่ยจ้อเนาะอู้โดอีโดไอ้มานี่อ่ะเนาะครับๆโหคุณเนี่ยพี่แกเกษตรด้วยใส่ไม่กล้ามาฮะอ่ะยะเลย ไอ้กิซาด้วยยะไอ้กิซาด้วยจํานวนเจตุติล่ะบาไปโหลเลยสรุปจ้อเนี่ยจํานวนเนี่ยตังเงินเช็คคืนยะเลยไอ้ไอ้ด้วยจํานวนเจตุติล่ะโหจ้อตังเงินเพชรอันนี้น่ะดิโฟนนัมเบอร์นี่ไปก่อนเนาะโฟนนัมเบอร์อ๋ออือๆโห54427 ซีดาวมาทานยินเนี่ยจ้ํามาฮะเนาะตอนนี้เนี่ยอะกูเปล่าอายุมาเป็นมั้ยซุอ๋อวะไปมาบ่วะไปเลยอะกูก็มาจ้ะเอ๊ะอ๋อกูอายุใส่บ่พ่นดีดีมานี่เออดีมานี่ซีลีตอกซีดาวเวดีดีมออีดีมานี่แลนแลนซะซะเนี่ยจ้ํามาดีสุยดีมานี่เยกูเยมะมะจ่อเยมะมะลาเมตูๆเปียวๆบ่ๆอยู่ตั้วไว้จ้ะมั้ยดิเนาะก้าวเลย มาเนี่ยได้กูโดดเอาเลยเกี่ยวกับน้องมิชชั่นเปล่าเดี๋ยวเราจะยืนจ้าเลยยืนได้มั้ยอีเจนเปล่าเอาเด็กกูเดี๋ยวกีตาร์ตามจ้าไล่ไปเลยยืนได้มาน้องไม่รู้ซื้ออยู่เนี่ยตะคู่คู่ค้างค้าเลยอ่ะยืนปูนี่ได้ดูล่ะดีเดี๋ยวกีตาร์ตามจ้าไล่ยืนได้มาอีเจนเปล่าเลยฮะยืนปูนี่ได้ดูล่ะดีเดี๋ยวกีตาร์ตามจ้าอยู่ยืนได้มาอีเจนเปล่า ก็คุยกันมาปูปูชื่อนี่ปูเนี่ยมาบาปูชื่อนี่เลยลาเมนอยู่เปล่าล่ะสารมุบ่าวลาเมนนี่มาอยู่ก็เสิกปูล่ะบาลาเมนก็เป็ดตามชื่อบ่าแต่โจเนี่ยแน่หมดก็เสิกปูล่ะตัวอ่ะปูตัวกูรู้ไม่ได้จ้ะพี่ญาติเนี่ยไปมาเสร็จแล้วก็เสิกปูเสิกปูบ่าวเนี่ยกูเนี่ยตาสัวช่างเปียหักไป ลาเมนเอากูเนี่ยเนี่ยตาที่ด้วยขันซ้าเนี่ยเลยดูแลลาเมนหลุดไปขันซ้ามาเฮ้ยเฮ้ยดูไปพี่ป้าสิสุดท้องมาเลยอ๋อตะเนี่ยไอ้ตัวนี้ล่ะตัวลาเมนเนี่ยเดี๋ยวจะดูหน้าท้องมันอีกมั้ยดูอีกตัวนี้ <_ Cars>
ไปทางไหนอ่ะผมเจอแล้วอาจารย์มาไม่ปุ๊บเอ๊ะนี่ก็ไม่ใส่กูเล่นกูว่ะเอาล่ะกูก็ได้ฮะกูไม่ชอบไม่ชอบนี่ก็ชี้เนี่ยมาเว้ยอ๋อตัวนี้เลยเอาดิงาเลยดีอ่ะดิมีโนรู้เมงเลยโทรโทรแต่แม่แต่ผมไม่น่าเลยล่ะ ไปพี่จ๋าเฮ้ยไปพี่จ๋าไปพี่จ๋าเอาเลยพี่เอาไปจ๋าเสร็จแล้วเกลือพอเลยนะดีรู้ว่าเว้ยกว่าเป็นเล่นเลยสุดชิ้นเป็นอะไรลูกชิ้นหรือเปล่าใช่ไหมไปชอบกันแต่ถ้าลูกเองกว่างั้นยังมาเอ้ยงั้นมีกว่าเดี๋ยวมาเดี๋ยวไอ้ไอ้ไอ้ลูกชิ้นอะไรนะวะเนาะเนาะชิ้นกว่า ไปมาดิลูกเอ้ยไปดิลูกเอ้ยเราไม่ได้ฟังเราเชื่อเขาหรอกเด็กผู้ชายเป็นเขาอ๋อชัวร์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 ช
ကိုပြန်တိုက်ရတော့မှာပေါ့ဟာကိုလည်းကူညီပေးရသေးရနော်ဒီတက်ဘူးကူညီကြာကူညီကြာကူညီနေနေထိုင်နေနော်ဟာကူညီရရတယ်တော်တော့ခောက်ပြီးမိဘူးတွေမျက်နှာထလာပြီးရအခုကူရီးယားအာကူရီးယားတော်ရင်ဘယ်နဲ့ဆက်နေစတယ်ဒီတော့ဟုတ်ကဲ့ဘေးကြီးပါခလို့ကြော့ရှိလားဘာကွာဟဲ့အောင်ဒီမှာကြော့လည်းမရှိကြော်လည်းမရှိဘူးကြောင်လည်းမရှိဘူးကြွ့လည်းမရှိဘူးကြွက်လည်းမရှိဘူးနော်နောက်ဘယ်တော့မှလည်းဖုန်းမဆက်နဲ့ကွာကြောင်နေကြွက်နေရှိတာလားလူကလည်းအိမ်မှာရှိတယ်နောက်ကဖုန်းနဲ့တိုက်လိုက်တွေ့လာဟမ်ဆရာချက်ကတော့ဒီဘာလို့နေရလဲဖန်စီကူးရင်နေရတယ်အာအာဘေးရကျွန်တော်မေးတာအလတ်နှစ်သမီးလေးကြို့မေးတာဗျတောက်ခေါ်ပေးသမှာဗျာကြို့မေးပလိပလိဗျာခေါ်ပေးတယ်နော်ရှိလဲမရှိဘူးရှိလဲခေါ်ပေးတာမလို့မေးလို့ခေါ်ပြောဘူးဒီလူလူကလားလေနောက်ကဘယ်တော့မှဒီဖုန်းမဆက်နဲ့ကြားလားဟွမင်းတော့ကွာမင်းတော့ကွာကဲရောဖိရစံဖိရစံကျေးဇူး။ဘူနာမလေးတပါလေး။ဟယ်လို။ဟယ်လို။အေးကြည့်ပါ။ဟောပါ။အေးကြည့်။ဘာလို့ဒဲဖြစ်ထည့်ပြတာလဲ။မရှိဘူးပြောလေပြီးနေကိစ္စ။တို့အလိုလိုလိုပါလေနော်။မရှိပါဘူးဒဲ။ငါအပြင်ခိုင်းဆိုဘာလို့ဖြစ်နေမှာပေါ့။ကောအေးပြော။ဟမ်။သူပြ။ဟာမင်းလေကွာ။သူပြမှာဘူးမင်းကစင်ရင်းစင်းရနေတကွာပေးပြီးပြီ။အမေစလိုလေကောဘာပြိလိုက်နေစင်းနေမင်းကလုခဲနေတယ်လေအော်ပြီးလေအဲ့ဒါလေစင်းတွဲထားလိုက်ပါလားအေးဟုတ်ပြီဟာမင်းရလေကောအော်ဒီလိုလေဖုန်းလာနေတယ်လေတော့နားတော်လို့ကောင်းလားကန်လိုက်ကြလားမဟုတ်ပါဘူးအော်ဒီကန်ခဲနေမှာပေါ့ဘူးဒိန်းသားရဲ့ဒီကန်ခဲနေကန်အေးဟယ်လိုအေးဒီဘက်ကစကားပြောနေလို့ရှုတ်သွားတာဟုတ်ကဲ့ဟုတ်ကဲ့ဖုန်းလာနေမရှိဘူးမရှိဘူးပြောလားဟုတ်ကဲ့ဟဲ့ငါဖုန်းလာအေးထားဆက်ဒီနေ့မှာဖုန်းနေတော့လာနေဟဲ့အောင်ပြတော့ဆရာရှင်ရဲ့ပုံမှာလာငါပြတဲ့လူစားမှာကွာအေးဟုတ်ပြီဟုတ်ပြီဒါပဲဒါပဲဖုန်းနေမသိဘူးကဲတော့အာအင်္ဂလိပ်ဖြစ်ပြောတော့စက်ချင်တတ်ပါဘူးလားပဲ။ကို့ဘာသာကိုအင်္ဂ
ไอ้เนี่ยจะจ้องมองไม่ใช่ไฟฟ้ามาไม่ก้าวหัวหรอโดนมาอุ้งน้าจ้องนี่ล่ะเนี่ยไอ้เราเปล่าไม่เปล่าเราเลิกเจนเลยไอ้เราเลิกเจนอะไรเนี่ยฟ้าไม่ก้าวหัวเลยฟ้าเนี่ยมาพิจารณาเดี๋ยวมาทุบอะไรอ่ะไม่ทุบเลยนี่จะทำไม่จะทำอ๋ออ๋อยืดด้วยสกายอ่ะอ่าลูกตัวใหญ่ใจกูจ้างอ๋อกูจ้างเหรอเออที่มาที่ลูกก็ไปแล้วสปีกเกอร์ลูกแม่ก็ที่ใจเก๊ะไทยของไทยคุณรู้ไม่จ้างเปล่า ก็เจ้าลาบิอัสยาลาบิตุกาวุดอะไรลูกบ้างเก๋กูเบื่อสมาธิฉันนั่งเนาะดีสกาวเสียสู้รู้เรื่องเปล่าหมดดอดาทุเรื่องเปล่าตู้นี่เนี่ยตู้ชิ้นเนี่ยเจ้าหน้าที่พิจารณาพิจารณาเสร็จแล้วมีแต่เสียงตะบูอ่ะมาดูนี่จ้าเลยมีตาสูงเหมือนเดิมพี่พี่แต่เสียงนี่แบบพี่พี่เต้นนี่แบบนี้ที่กันน่าเล่นคนละแบบ เดี๋ยวซูมือเดียวกันเนี่ยขันซาบีแต่มาตายอะไรดูบอกไม่ได้ตายวันที่สองเดียวอ๋อด่าเราว่ามีอะไรไม่ใช่ไม่จีนเอาไม่จีนเอาบุญไม่ได้ทิ้งใจเลยเดาอันนั้นไม่ใช่ดีแต่เราเนี่ยปัตตาบีอ๋อฉันจะมาไม่เช่นกูสิ ตัวเราอารมณ์ยุบเยี่ยมเสียงเนี่ยพี่ตัวเราไม่รู้ยินเสียงอะไรนี่เสียตัวอ่ะกูเสียตัวตัวเราตัวเราก็เก่าอ่ะฮ่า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 
ကိုပြောနားလေတယ်ဟေးမော်လေးကိုပြောတဲ့စကားတွေကိုဒီချိန်မှပင်နားလေတနေ့တစ်ချိန်မင်းတို့မတို့ခင်တော်ရဲ့သားကြောင့်မိသားစုအနေနဲ့တိုက်တိုက်ဝန်းဖြစ်လာတဲ့ခါကြတယ်ကိုပြောတဲ့စကားကိုအမှန်လေးဆိုတော့သဘောပေါက်လာတယ်ဟင်အခုလောလောဆယ်မှာတော့ကိုကမြမတို့တွေသတော်လေးစိတ်စင်တုံ့ပြန်စင်ပုံဖြစ်နေတယ်ကိုအခုလိုတိုင်ရတာမင်းတို့ပြောတာစိတ်ချမ်းသာတော့မှတ်တာလား အကိုရဲ့တရားကတက်တာလေ။ကျောင်းကအခုမျိုးတရားရချက်ကြီးစိတ်မကောင်းပါဘူး။ရပါလေ။ဒီတရားရတကယ်မလား။တကယ်နာကညီမတို့အဲ့လိုမတင်မပြဖြစ်ပြီးတော့ပြဿနာတက်နေတဲ့အတွက်ရင်မထက်ပူပြီးတာ။ကို့စိတ်ချမ်းသာစေချင်တာ။ဒါဆိုရင်ဒီနေ့ဆက်ပြီးတရားရတော့ ရမဖြစ်ရဘူးပြဿနာမတက်ရဘူးတကယ်ညီမရင်းနေလို့ပဲဆက်ဆံလို့လည်းကြိပ်ပေးနေတာခေပါဟုတ်တစည်းနေပို့ကြပေါ့ကြိပ်ပေးနေတာရမဖြစ်ရတော့ဟုတ်တယ်တကယ်ညီမရင်းနေလို့ပဲဆက်ဆံနော်ခေပါကြပါ ရှိလေနားတော့နားလေအားရှင်နေလို့ရှိတယ်ပြောင်းပြောင်းအကျုပ်ရိုးရဲမှာသွားထုတ်ရမယ်ဆိုခုနေဘာမှလည်းမလာဘူးကဲမလဲမွေရတယ်နီးပြလည်းမတွေ့ရတယ်နားဟောဟုတ်သေးရဲ့ဟုတ်ပါတယ်ဟိုထိုးမဲ့သူကအသက်မပြည့်သေးဘူးဟမ်အသက်မပြည့်သေးအောင်ဘယ်ရွယ်မို့လို့လဲမမွေးသေးတာမမွေးသေးတာဟမ်အမမမွေးသေးတယ်ဒီလိုကဟိုထိုးမဲ့သူကတော့ကိုမကြီးတယ်လေကိုကတော့မကြီးတယ်ဆိုစစ်ထိုးလို့မရဘူးလေအဲ့
ไปไปอย่างมึงจริงเลยอ๋อ तू เซ้เซ้จีด่ากูกูวนย่านี่ดิไม่ตีด่าละไม่ตีด่าก็ไม่ตีตีด่าสุไม่รู้หรอกกูเนี่ยไม่ตีด่าสุโทเหมเด้ครับยาเนาะห่มย่อห่มแย่ล่ะเจ้าตะคู่กูญาเนี่ยมั้ยล่ะไม่ญาหรอกตะเกยပြောด่าบาอะสุตุ่นำเมะบลูขอเลยตุ่นำเมะอ่ะกูต่งย่านเนี่ยตุ่งย่านยูเรียหิ้วอยู่ดิตุ้มตุ้มตุ้มทำอะไรนะตะคู่ดอกมาเลยตีตีดองตีตีดองเฮ้ยมาเช่าเบี้ยนะเนี่ยตีตีดองปีนี้ตะมีดอกนำเลยอ๋อไอ้พวกนั้นปีนี้ชอบเบี้ยนี่อะไรตัวตีตีดองตีตีดองตีตีดองเออตุ้ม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 ดอกมาเลยตุ้ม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 ยาวยาวเจ้าญาเนี่ยมั้งล่ะมันยาวกูเอ๊ะฮะยาวบีฮัลโหลတော့ပြောကြည့်ဟာနာတော့ပြေးဦးမလားဒူလင်းလက်ခင်နေရောဒါဖယ်သွားလို့လေခုနပြောနေတာပြီးအောင်ပြောသွားအောင်ခုနကသူနဲ့ဆိုင်တယ်လေသူကခေါင်းဆောင်သူစီစဉ်လာတို့နဲ့မဆိုင်ဘူးညာမသိရသေးချာနော်သေချာတယ်ဟုတ်တယ်နော်ดอกก็ว่าว่าถ้าสมป้ากูมีบ่ไอ้ไอ้ดอกมะลิอ่ะเหรอฮะนี่เลี้ยงส่งตัวหรอฮะว่าไอ้ตะกินตะกินมาจี้ตุ๊ดบ่าดอกก่อนเนาะตะกินเนาะดาเมเนาะไတင်နန်းမတက်တော့ဘူးကျွမ်းကျင်ထိုးတယ်တင်နန်းသာတက်ခဲ့လိုက်လို့တကယ်အောင်မြင်တဲ့အမှုပြန်ရှိကြဖြစ်နေတယ်ဘာမင်းတို့ကမှတင်နန်းတက်ရလောက်တဲ့အချိန်မှာမပြည့်စုံရဘူးသူကဒီရကမှတော့ကိုယ်ဆက်နေတာပါဟုတ်ပါတယ်ဟောဟိုလာမင်းကိုအခုတစ်ခုတော့ပြောချင်ချာမရရှင်နေသူမျိုးဖေးရဲ့အမှုကိုတယောက်တည်းလုံချင်ခုချင်နေတာဟုတ်ပေါ့အဲ့လိုစိတ်ရှိမှဖြင့်အားလုံးဆက်သွယ်ထားမှာကိုပဲလိုက်ချတော့လာမင်းနားလဲပါတယ်ကိုရဲ့ကျန်တဲ့နှမလေးတွေကိုလည်းလာမင်းလိုမျိုးနားလဲအောင်လာမင်းကိုပြီးစူးစမ်းပေးမှာစိတ်စုတင်ပါတယ်လာမင်းရဲ့နှမလေးတွေကိုအတမွေးဝမ်းကြောင်းတဲ့ပညာတစ်ခုချင်းစီသင်ခိုင်းပြီးသူတို့ချက်ပေါ်သူတို့ရက်တီတိုင်းနဲ့ခြေထားတယ်အဖေအမွေတွေนี่อ่ะคั่วไปหมดแล้วแม่ตัวกูก็อายไม่ซึ้งซ้าบาเลยอาเมียพี่ไอ้ตะมี้เดียวนี่เนี่ยกูเนี่ยญาติพี่อติ่มัดปุ๊บไปด่าเนี่ยแหละแม่เนี่ยยังวันตาละบาเฮ้ยญาติดิซีนี่ละလာမင်းပြောတိနေရလားဘာလဲတရောတိရဩမာလို့တရောထိုးနေတာလားလို့ဟုတ်ပါဘူးကျိုးညင်နေဟောကျိုးညင်နေမနီတရောထိုးပါလားနိုင်တရောထိုးထိုးတယ်လေအခုနောက်ကလိုက်ကြခြင်းတရောထိုးပြီးကမယ်ဘာသချင်းနဲ့ကမလို့ဟိုသချင်းလေဟိုကျွန်တော်ကိုတနာလို့ငါပြားဆယ်ပြားလောက်ဆိုဟာလောက်ကြပါဗျာရမ်းရမ်းဆက်ကြဟုတ်အဲ့ဒါဗရောင်းသားပြောသွားမှာပေါ့အဲ့ဒါတူလေဗာသင်းပြောမှာမသိဘူးဟုတ်လေညီမလေးလာမေးရေကျွန်တော်ကိုတနာလို့တင်းနေတော့မျိုးချလိုက်ပြီဗာတင်းနေတော့ငိုချလိုက်တယ်ဗာဟောအေးညိုချနဲ့ငိုချမှောင်းသွားအေးရှင်းရနေဒီလက်ဒီလက်ကပြောတာငိုချနဲ့ညိုချနဲ့နားကြားလွဲသွားတာဟိုအဲ့တချင်းလေးကိုညီမလေးကတရိုးလေးနဲ့ဟိုကိုကနောက်ကကမယ်ဘာဖြစ်လို့လဲဆိုတော့ညီမလေးကဂီတကိုကျွမ်းကျင်တယ်ကိုကဂီတကိုနှစ်သက်တယ်ဂီတကိုနှလုံးသားမှာရှိတယ်အဲ့ဒါကြောင့်ညီမလေးနဲ့အကူနဲ့ရှေ့သွားလောင်းလိုက်ကြီးလေဟုတ်ပြီလားအော်အဲ့ဒါဆို
ဒီသချင်းကိုတရောထိုးပြမှာမထိုးပြလားအခုသွားပြီးမေးလိုက်မလဲအမေကအမေလည်းမပြောပါနဲ့လေးကိုမေးငါပွားချင်းမိတရောမှာပေါ့ဘယ်မှာထိုင်ပါခဏပါအဲ့ဒါလည်းပြရမယ်လေသွားတော့မယ်ဟာရှုပ်ဝါโอเคจ้ะจ้ะนี่น้องจ๋าเนาะอืมโอเคกูจ้ะไม่ลาหรอกออมไม่รู้เปลี่ยนน้องไม่รู้อ๋อนี่ตะแหน่เนเล่โหน้องจ๋านี่ตัวอ๋อโหตะเนี่ยดิกูจ้ะสิฟ้องเสร็จดีนะอ่ะจ้ะเนี่ยเบ้ยนี่ฟ้องไปแล้วว่ะกูก้อนลุกไล่เลยว่ะเบ้ยเนี่ยตลอดอปอกซูด่าฮะโหล่ะเอ้าอะไรได้ฮะกิซ่าฮะล่ะเดี๋ยวจ้ะนะถั่วไปกูมาจัดละเนี่ยจ่อเย็นคว่ําเย็นใส่กาเนี่ยไปโดไล่เหรอเนี่ยจ้าเหรอโดไล่เหรอเนี่ยบ่ให้ลาเปียวเนี่ยฮะมาเปียวเหรอมีอะกุรีน้ําไม่ได้ดิล่ะมีน้ําได้หรอจ่อเมียเนี่ยไม่ใส่งาเนี่ยไปใส่ล่ะจ่อจ่อเปียละกูอ่ะล่ะกูเปียวจ๋าดิอ้าวจ่อมาจ้าเหรอเนี่ยงาตาลาไม่ทีเนาะงาโหไปยัดกล้วยมาซูกว่าอ่ะเนี่ยเนี่ยเนี่ยโดนแล้วนะโดนแล้ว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 哎呀哎呀他中的中的哎中的哎呀我看了你你站住了哦哎啊走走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 ไอ้เจ้าบาเพียดฮะแล้วบอกว่าไอ้เจ้ามาบลูดิผิดเป็ดนี่ล่ะดิเจ้าไม่ติดเลยฮะไม่ติดเลยเลบูเล็ดเนี่ยเห็นน่ะแล้วก็ไงเปียไอ้เจ้าก็ไม่รู้เลยจ้อจ๋าอย่าจ้าลิเนี่ยยังผิดเลยสรตะลั้นลงเห็นเลยตะลั้นลงตุ้ยเลยอ้าวเจ้าน่ะบาสั่นโหลเลยตัวตะโลเสียชุ่มเลยกิซาไอ้ลูกเบียวโนไม่เอาดิอย่าจ้าลิเนี่ยก็ยังผิดเสียเลยเมกลิเปียวบดุมาแทนชื่อเบยอย่าจ้าลิอ่ะมาเลยตันโบไม่ท่าวอะนี่ได้สินเนมก็เปียวดิနော်ကိုဘက်ကဘလို့စိတ်ထားမျိုးနဲ့ပဲဆက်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 တန်ဝင်းကျင်ပြီမှမတင့်တယ်သဘောပေါက်လားနားလေလားဒီစမ်းမကိုတို့ကကြောက်ဘာလို့လာပြီးဆုံးမနေရကြောက်ရလားကြောက်ဘလို့ပဲနေနေဘလို့ပဲထိုင်နေကိုတို့လည်းမဆိုင်ပါဘူးစေတာနဲ့ပြောနေတာစေတော်မစော်ကားနေစေတမားရဲ့ဘာညာလာလုံးနေပါကြောက်ဒီုံရောက်လာကိုတို့ကကြောက်ရလို့ရှင်မှန်တယ်ဘာမှကြောက်ရကိုရေးခေါ်တာကိစ္စရယ်ဝင်ရောမစော့ခတ်ပါနဲ့အဲ့လိုမျိုးဝင်ရောစော့ခတ်နေမယ်ဆိုရင်ကြောက်ဒီအိမ်မှာမနေတော့လဲပြန်တော့ကဲကြာလာနေကိုရေကျောင်းအတက်ငယ်လေးလိုပါသူ့ကိုဖြည်းဖြည်းချင်းပြောရနားလည်လာပါလားဒီနေ့ဘာမှပြောပဲငုံနေရရမ်းချနေပြီနော်သူများငုံနေအောင်ကြည်ကောင်းလို့ကြည်နေမှာလားမင်းရောလေဖြေမှမဖြေတာတနေ့ကငိုပဲငိုနေတာကိုဘာကြည်နေတာပေါ့မမစိတ်ပုတ်တာဟင်မမမစိတ်ပုတ်လို့မမစိတ်ပုတ်တာပေါ့ဘာလို့သူများသားမီရဲ့သွားနေဟာယူမြင်အောင်လိုက်ပြသူများသားမီဟာသ
ทีนี้อะไรตามีอะตรุกอะไรตรุตัวอะไรมาบลูรุติมาเลยไอ้ตามีเนี่ยนะเนี่ยทีนี้อ๋อเขาลุ่มหัวละไม่ไม่ร้อนหรอกเต้เต้มาไม่ไม่ไม่ชีรอบเอ็มแม่ไม่มาลุชีเลยพี่ว่าเต้ยชื่อเด็กอากูเดียวหรือชื่ออะไรอ่ะอากูอ๋ออกูตัวเต้ยผมมาอ๋อผมมาลูกกงลงผมมาเอี้ยนเล็กชื่อเด็กเอี้ยนเล็กกงเนี่ยเราเปรียบยาเลยงูแนวเนาะเนี่ยตัวพี่เอ็งเป็นอะไรก็จะกูรู้สึกกูเลยนะพี่อ่ะอ้าวโซ่เอาหัวเปลี่ยนใจพาลูดาได้ไหมพาลูดาได้ไหมพาลูดาพี่ชอบตีตุ๊กเลยใช่ไหมชอบตีตุ๊กชอบตีตุ๊กใช่ไหมพี่อ่ะวัดตาเก่าเนี่ยดูเลยอะไรอยู่วัดตาเก่าเนี่ยดูเลยใช่ไหมพี่อ่ะอ้าวโซ่ได้ไหมเซียวมาเลยยี่จีเดียซีวีชีแบบรู้มาเพี้ยรู้ไม่เอาลามิโอคุณยี่ตอนนี้อะไรแบบรู้เพียงตัวอะไรแต่ซีซีอะไรรู้มาซีไม่ชอบว่าลามิโอคลีเลยมั้งหมดอ่ะโอ้ท่านได้เปลี่ยวไหมตอนนี้ตัวน้องอ่ะก็เปลี่ยนเลยเปลี่ยนเลยคลีหลุดมือจีจ้าเปลี่ยวมันหนีไปเนี่ยจีจ้าเนี่ยหลานชาวไร่ป้ามีเมียกูมีน้องเลี้ยงงูเรางูเราไปรู้มาชอบรู้ไม่เอารู้พี่รู้ตู้เมียตรีอะไรพี่บอกดิตุ๊กเนี่ยเงยอยู่เลยเนี่ยตุ๊กมีอภิสูรเมวาเนี่ยมีแล้วเหรอเนี่ยตลอดคันซ่าช่างกูเอาตัวมาแล้วเนี่ยพี่ได้ไปเจอใครกูทําไม่ทราบหรอกนะน้ําเงี้ยวเนี่ยเอาอีกเนี่ยอีกชุดเลยนะชื่อเนี่ยส่วนพลูกูไม่รู้จริงเลยจ้าอีกแล้วจ้าว่าเหรอจ้าบอกว่านี่เป็นหน้าที่เรื่องไหนเนี่ยกูไม่รู้จริงเลยแล้วหัวกูแค่ตายยังไม่เสียดูชีวิตเนาะถ้าบอกเขาไม่เยอะยังมาเยอะชิดเดียวพี่อ๋อเอามาทุกเรื่องที่จะขาดใจเลยเนี่ยสิ่งส่วนเนี่ยชุดชุดแต่ตอนนี้เดือดเดียวทีนี้อ่ะทีนี้อ่ะเหรอไอ้ฉันเสียไปแล้วไอ้ฉันทําไมกําไรกูไม่รู้จริงเลยพี่ไอ้อะกูรู้จริงนะไอ้อ้าโลปูซามาตัวเว้ยไปอ่ะมาถ้าสมมุติอ้าโลเนี่ยเผียปูรู้กูไม่รู้จริงเลยป่ะนะเข้าใจเนาะอํานาจนายมันใครอ่ะไอ้กูโดดตาจ้อยไอ้อลุษย์ไม่เข้าไปเนี่ยอกูยังเดียวขึ้นเลยส่วนฉันก้าวมากูโดนถ้ากูพี่ไม่สนิทเนาะสู้ป่ะกูโดนถ้ากูพี่รู้อะไรเลยรู้จะไหนกองร้องเวไข่มากูพี่ชนะเลยนะจ้าเนี่ยพี่ลาเราไม่กูเองลาไม่เปลี่ยวไรจ้ะ
哎，你看你那意思哦，差不多，来一下。哎，别，谁那么能炸嘞？啊，刚好这路刚好我们这，对了，这把没啥用，AC变来着。哎，对他们面积没了，变来着。好的。哎，停！不能开！别进那个。 快点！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 
ไปเลยอ่ะฮะพี่บ่าวฮะพี่บ่าวเอ๊ะอะมาสุดตัวกระซ้ายอ่ะอ้าวบ่าวกระซ้ามาเลยตัวยังมากระซ้าเสียล่ะอ้าวว่าท้าท้าเราจี้อ่ะแหละเนาะดิวเลยตะแง่เปลี่ยนเลยล่ะไม่ติดอ้าวโอเคตัวนั้นได้จ้ะเดี๋ยวสกอร์เปลี่ยนเดี๋ยวสกอร์เปลี่ยนอ่ะไปเอาเลยโกดูอีตะแง่ยังน้องว่าละคลีใส่หมดเหรอก้าวมาพี่เนาะอืมบลูบลูโอเคนี่ก้าวมาพี่ตัวชอบพี่ดิลิเลตัวอ่ะตู้เดกันก้าวมา ตรีเบียร์เนี่ยกำมาตู้โยกอะไรอ้าลงจอดไปดูกล้องไปกระดิ่งไปต่อเสียงวิ่งอะมีโยมิวสั่นตะปีที่ดูไปเลยหายตัวนั้นตัวนั้นเสียดีบ่วันนั้นอายุอ่ะเต้จะไม่ยังมาเลยวันต่อต้องเจ้าเนี่ยเดี๋ยวมาดูเส้นอะไรบ้างน้องเนี่ยมาดูเจ้าเนี่ยคุณเจ้าไม่ดูเขาเรียกเจ้าเนี่ยมาบ้างโอ้ยกล้องมาเลยตัวอะไรเนี่ย เอปีเกเอปีเกมาลีรู้ติ๊กกูเปลี่ยนใจกันละเปลี่ยนแล้วบ่ตั้งแต่มาเปลี่ยนอ๋อไม่เปลี่ยนบ่ก็เปลี่ยนบ่อ๋อไม่เปลี่ยนบ่ก็เปลี่ยนบ่เปลี่ยนบ่ไปดองบ่เปลี่ยน กูจะมาเลี้ยวสกัดกูเบลล์ไอ้สกัดเบลล์เลยกูตัดดีดีตัวมือเลยอ่ะที่สกัดกูบอกกูหลงส่งเพียบไปไหมยี่จีสกัดเพียบไปที่สกัดมึงเบลล์กันมามาเลี้ยวกูกระดิ่งกูหลงไปอ่ะกูเบลล์เนี่ยสกัดเลยอ่านหนังทองดี อากูมาโม้มาบูสูเลยกระดิ่งไปไอ้กระดิ่งหรอเจ้าไปไหนมาเจ้าเราคงมองเจ้าไม่ใช่ปะเจ้าแต่อันนี้เจ้าว่าอากูว่าเจ้าเสียนี่มันมองไม่เห็นพี่เราเก่าไปปีกี่อ่ะอากูว่าเจ้าอยากจะเข็นเจ้าสุดชิบะเข้าไปไอ้กูเอ้ยโอ้อากูเบี้ยวเสียเสียเอาแต่เบี้ยวว่าเต้นเต้นว่าเลยอากูพาอาจารย์เจ้าเนี่ยมามองเจ้าไม่ใช่ปะเข้าเดี๋ยวนั้นเนี่ยเข้าเดี๋ยว ညီမတို့ကလေညီမတို့အထင်ကြီးမိတာတော့မှာနောက်လာရနေတရားညီမတို့နဲ့တင်းပြီးတော့တာမဆက်ပြင်မယ်ညီမတို့ပေါ်စစ်စနာထားနိုင်တဲ့အတွက်ကြောင့်တော့မှာအခုပြုလို့နေထားနေတရားဘာမှပြေးမလို့တာမဆက်မဟုတ်ဘူးတကယ်ပြောရင်အကူကညီမတို့ရဲ့အဖေဦးစိန်တောင်းရဲ့တာအကြီးတူတူပါဟုတ်တယ် กูว่ามาม่าอุตส่าห์ไปลาขอเลยอะมาเรียกกูสอนตีเลยมาเรียกว่าพี่อุตส่าห์ลาเลยอะเจ้าเลิกกันเลยนะอะสุรุษิงเจ้าเลี้ยงกันยิ้มให้ก่อนเนาะครับอะสุอะมาไม่เตรียมอะเว้ยดิลูกกิ๊กสาวหนูซ้อๆซี้ๆเนี่ยเปล่าเปียมาบ่เอ้ยอ๋ออะกูก็ไม่เปล่าให้หรอกบางทีรู้เลยสุดจะมาลีรู้ว่าพี่เนี่ยกูถึงด้วยนี่จ้ะโดนอะไรกูซื้อซื้อป้อมมาสุรุษิงใส่ซื้อเลยรู้เลยไม่เข้าป่าว อากูยิ้มสวยกูซ้อแรกจุดดีแล้วซ้อจุดเดียวอะไรไม่รู้เลยตื่นแล้วกูสวยตัวกูมองแม่เนี่ยกูร้องชื่อต่อใหญ่ฮึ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 
我啊，阿哥啊，真的，阿哥已经撇到你了，你在啥时候能买这个了？我也就要买了。哈哈哈哈哈，我也就要买，我也就要买。兄弟嘞，哥能买不呀没？哈，哎，哪家哦？哦，我表弄嘛，嘿，我阿哥刚买的，不晓得不？这个哥能有？刚买没有？啊，所以我都在那边，这小手表。 没招，没招。哈哈哈哈哈！招不着没？妹妹啊，你我招皮包包的，老家里招皮客过来，妹招皮包送上路，他看我朋友去。俺老家来西安，西安。西安啦。嗯。给，俺俩说，你他看嘛，没对不对？皮包，俺也把记录一下，俺就给你对一下。哎，来来。 阿登登哈，阿南木啊，哪里也叫哈。哎，老兵也睡着啊？不，咱俩不住啊。我听你，你没背的啊？爱睡就睡，天哪，皮皮太高兴了。 他，他，他没过来吗？爸爸，他没回来吗？ 少一路，少一路的嘛，路吧，那边叫生产兵的，伢的一路不嘛多。俺哪里？你话，多少人阿婆嘛，姑爷姑爷叫你追单的嘞？俺来做不嘛，姑爷你妈一路叫你单用的撇。哎，美女啊，小干嘛？看你那种就是单用钱就。哎，单用钱，对面。 气皮肉嘛，上出来就皮肉，你一路看啥来着嘛？都我包的。嗯，啊，那皮肉，蛮好的，你那要单羊肉嘛，看人家呀。啊，你皮蛮牛嘛，碰标准的。皮肉瓜，啊，苦养你的两面啊，没那么好做，都要比那么家嘛阿弟。啊，哪里有？哪里有？皮肉没啊，阿三你两嘛多少啊？都标的嘛，阿多少啊？三你两。 哎，俺那个王老板没变嘞，你咋不变起来着嘛？人阿三你两片的啊？俺俩那阿在那地方收藏看那个，那你，明年嘛，哎，多啦，是吧？收哪里的？他变没过，明年都没啊？王老板一路撇不着，明年我等幺三四年，明年表里要秘密，俺们表也不得没的呀。俺也变吧，俺变的了。 都俺做的了钱，俺偏背他嘞，所以说俺老开心的了，俺没进来着。新的路标上嘞，俺嘞又没进来着，俺别的地方。一个，他看见你家了，哎，带上我的，他说叫谁啊？搞那么？俺也别不，都在高中偏，俺都先拿背着。 妈妈，把他找，姑奶奶妈里有嘞，带我先骗你，妈妈说了我妈。
搬进来，把路线身体往后给，俺们明天出去撒煤，搞活动活动。搬进来都下来了。嗯。哦，哎妈呀，那没有问题了。你坐坐坐下坐下，啊。哦，妈，坐下坐下。啊，那不撒不到，撒里面去，坐。 下吧啊，辛苦。下面过好哩。嗯。阿妈哩，阿妈没出来嘛嘞，跟我这边需要，不，可以到你那边需要。哎，他说我都没表示嘞，等你要找到那边去嘞。好，好。哎。阿叔，我来上下面，来上下面。下下好，没表示嘛嘞，都没有装嘛嘞，我都没得的。啊，我先上火车，帮我停。过过过过。哎。阿娘，你妈娘辛苦了，对。别娘哩。哎，等等等，等来娘，到那边再发表你家的样的。给阿叔一个来着，走。到那边。 不录嘞，迪纳索迪扎耶。哎，不迪罗。我姑娘没迪纳索。我现在姑娘不比比你，是是让姑娘呗。我现在说路线，人家姑娘一两天养你两天。啊？我今晚也差点被打了，我们嘞，要么要我未必敢去被养。哈，这话也讲不来，对吧？未必敢去，到那庙。 都靠呗，还是有钱拿的。这边身上嘛，身上身上，老妹，你们刚弄好，我没，我没刚弄，我没到。好，你好，老表妹。哦，你也表妹嘛啦？你们刚弄，我没，刚弄，我没到。都靠我身上嘛。等你身上的嘛，身上的。对吧？你俩对唱。哎。 我先不去吧。好，妹妹，人家空下来了，今天让我空下来搞去，俺老弟表娘那怎么没好的？嘿，明明对家是哪的嘛？我今天对家了。好的，对家的，跑来说，等等你们刚撇到俺说了些，明明那不得被看啥的，请妈妈今天要不要考，明天等明天啊。今天是对家的咯。对家的，今天俺们今天呗。嗯，对家说不要孤独，我们追不离。给妈妈到下家呗。嘎给，不打。
妈，妈，你要去哪？妈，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 
ลาเมียคุณแม่ใช้กวางลงมือกับตั้งมาไหมลาเมียที่มีตาดูเลยมาลาเมียตัวไม่ต่อตั้งมาสักเป็นเนี่ยคุณแม่ยังฟังไม่รู้มีพี่ลูกลาเมียถ้าไปตั้งมาไหมลาเมียป้ามาตั้งมาจากมือลาเมียลาเมียมาเอลูซี่ได้ไม่ชิวจ้าอาลงมาดีทำมาโดนซาได้แสงยูตัวก็มาเกล้ากูเลยดูเป็นมาอยู่เกล้าเลยฮะลาเมียป้ามาทำไปเลยมาตั้งมาเนี่ยอาลงมาดีกี่สองน้าเลยพี่ด่า ไม่ต้องตามสักผู้เสียสักเขาไปทำมาทำมาเยอะไปเนี่ยทำไมเจ้าอาลงเอเชียนูไว้ที่เจ้าช่วยนักเจนิจายังเนาะเข้าไปมาใหม่ตั้งทำงานกันให้เข็นเนาะงานนี้ไม่ไล่ที่อะไรเลยทำไมอ่ะทำมาโดนสักเพื่อนเนี่ยมีมาลีรู้ยามแม่คุยอยู่ไม่มีอยู่จะมาลาเมย์ลาเมย์เอลูตัวบ่ทาวอยู่เนี่ยกูรู้ว่าเอลูตัวบ่มาทาวเนาะกูเห็นเนี่ยมาเอเชียนี่เดียว ถ้าปีย่าเลยตุลุ่มก็ขันได้พี่รู้อารมณ์อะไรอาม่ายินเดียววิจารณ์ส่วนเดียวตัวเราพี่รู้ไปตัวท่าจ้ะมาลาเมย์ลาเมย์เนี่ยกูรู้หมดมาเลยพี่รู้ซีซีเดลุนเนี่ยนิ้วพี่ตาจ้ะแต่อารมณ์เล็กขนาดไหนมาเล็กขนาดไหนมาไม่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